ܫܠܡܐ ܘܚܘܒܐ ܘܐܝܩܪܐ ܥܡ ܟܠܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܣܒܪܢ ܕܟܠܝܗܝ ܝܘܡܢܘܟܘܢ ܗܘܝ ܒܪܝܟܐ ܘܒܣܝܡܐ ܒܚܕܘܬܐ ܘܦܨܝܚܘܬܐ. ܐܪܚܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ ܝܠܗ ܚܕ ܐܡܢܐ ܥܠܝܡܐ، ܓܠܘܦܐ ܒܪܘܝܐ، فنان شاب، نحات مبدع. ܫܡܗ ܘܦܘܠܚܢܗ، اسمه وأعماله، ܡܬܝܚܐ ܝܢܐ، ممتدة، ܠܐ ܐܚܟܝ ܥܠ ܫܘܝܐ ܕܒܢܝ̈ ܥܡܢ ܐܝܟ ܣܘܪ̈ܝܐ، ܐܠܐ ܐܦ ܥܠ ܫܘܝܐ ܥܝܪܩܝܐ ܒܟܠܗ ܐܬܪܐ، ܘܗܪ ܗܕܟ ܥܠ ܫܘܝܐ ܬܒܝܠܝܐ، عالمي. ܥܡܢ ܝܠܗ ܓܠܘܦܐ ܥܠܝܡܐ، النحات الشاب، ܢܝܢܘܣ ثابت ميخائيل. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ، ܐܡܢܐ ܥܠܝܡܐ ܘܒܪܘܝܐ، مبدع، ܡܝܩܪܐ ܥܙܝܙܐ ܢܝܢܘܣ. ܒܫܝܢܐ ܐܬܝܬܘܢ، أكيد ܓܘ ܕܝܬܘܢ ܒܓܕܝܕܐ ܡܢ ܒܨܦܢ ܚܝܠܐ ܕܐܬܐ ܠܗ ܐܬܝܪܝܬܐ العراقية السريانية ܠܒܓܕܝܕܐ، أكيد ܪܓܫ ܠܝܡܘܢ علاقة شخصية ܚܝܠܐ ܣܪܬܐ ܡܢܗ. ܐܚܢܢ ܕܫܬܐ ܕܢܝܢܘܐ ܘܢܝܢܘܐ ܟܠܗ ܘܐܡܪܚ ܪܘܣܬܩܐ ܕܒܓܕܝܕܐ ܐܝܬ ܠܗ ܚܕ ܫܘܦܐ ܪܒܐ ܒܠܒܘ̈ܬܢ ܘܪܥܝܢܢ. ܘܗܪ ܗܕܟ ܟܠܗ ܡܬܘ̈ܬܐ ܕܥܡܢ أكيد ܒܫܪܪܐ. ܬܪܝ ܢܘܩܙ̈ܐ ܐܬܐ ܠܗ ܠܒܠܝ ܕܐܗܢ ܒܫܘܪܝܐ ܡܝܩܪܐ ܢܝܢܘܣ. ܢܘܩܙܐ ܩܕܡܝܐ ܕܐܗܢ ܚܙܝܢ̈ܢ ܐܝܓܗ ܕܚܙܐ ܠܗܘܢ ܘܐܡܝܪܝ ܫܡܘܟ ܡܝܩܪܐ ܢܝܢܘܣ ثابت ميخائيل، ܐܡܝܪܗܘܢ ܐܗܐ ܐܘܐ أكيد ܝܠܗ ܒܪܘܢܐ ܕܪܒܝ ثابت ميخائيل، الفنان النحات المبدع. وأكيد ܗܕܟ ܝܠܗ. ܘܪܒܝ ثابت ܐܝܬ ܗܘܐ ܠܢ ܡܢܗ ܚܕܐ ܚܠܩܬܐ سابقة، ܩܕܝܡܬܐ، ܩܡ ܣܩܒܠܚ ܗܘܐ ܠܗ. ܢܘܩܙܐ ܕܬܪܝ، ܟܠ ܥܕܢܐ ܐܡܪܢ ܒܝܠ ܥܕܢܐ ܠܥܕܢܐ، ܟܠ ܬܪܝ ܬܠܬܐ ܚܠܩܝ̈ܬܐ، ܡܚܘܒܢ ܕܝܗܒܢ ܦܪܣܬ ܩܐ ܥܠܝܡ̈ܐ، فرصة للشباب، ܝܗܒܚ ܠܗܘܢ ܗܩܘܬܝܗܝ ܓܘ ܕܥܕܬܐ، نعطي، نمنحهم حقهم الإعلامي، ܩܕ ܡܚܙܝ ܡܐ ܐܝܬ ܠܗܘܢ ܓܘ ܐܝ ܓܓܠܐ، مجال ܕܦܠܚܐ ܝܢܐ ܓܘܗ، ܣܒܒ ܥܠܝܡ̈ܐ ܐܢ ܠܐ ܗܘܐ ܬܘܟܠܢܐ ܕܟܠܬܐ، عليهم الاعتماد، ܐܢ ܒܩܐܡ ܐܘ ܒܕܥܬܝܕ. فمن هالمنطلق، ܡܢܕܝ ܩܕܡܝܐ، ܡܢ منطلق ܝܘܬ فعلا ܚܕ ܥܠܝܡܐ ܒܪܘܝܐ، شاب، فنان مبدع، ܪܒܐ ܦܨܝܚܐ ܝܘܢ ܐܕܝܘܡ ܝܘܡܐ ܕܝܘܬ ܓܘ ܕܐܗܐ ܚܘܪܙܐ. ܒܣܝܡܐ، شهادة. ܫܘܐܠܐ ܩܕܡܝܐ ܥܙܝܙܐ تستحق، ܫܘܐܠܐ ܩܕܡܝܐ ܝܠܗ ܟܝܢܝܐ، ܥܝܕܝܐ، تقليدي، ܒܘܬ ܫܘܪܝܐ، ܕܐܟܝ ܪܥܫ ܠܘܟ ܐܝܬ ܠܘܟ ܚܕܐ ܡܘܗܒܬܐ ܕܓܠܦܐ، النحت والتشكيل، ܘܓܘܗ ܓܘܗ ܒܬܪ ܗܕܟ، ܚܟܝܬ ܠܝ ܡܐ ܝܗܘܐ ܕܘܪܐ ܕܒܒܘܟ ܡܝܩܪܐ ܪܒܝ ثابت. موهبة ܠܓܒܝ ܡܝܠܗ، أنا بصراحة ܡܢܕܝ شخصي ܟܐ ملتمسه بأطفال ܕܟܐ ܡܩܪܝܢܐ. ܩܫܝܢܐ ܟܠܗ نفس المستوى ܟܐ ܗܘܢ ܗܙܘܪܐ. ܡܢ ܕܟ ܪܘܐ، ܐܝܡܢ ܕܟ ܡܛܘܪ ܪܘܚܗ، ܐܝܡܢ ܕܟ ܙܠ مجال الفن، ܦܐܫ فنان. ܘܠܐ بداية ܟܠܗ أنا بالنسبة لي موهبة 1% ܟܚܠܐ، ܫܘܠܐ 99%. فموهبة صقل ܟܬܝܐ، وأيضا من البيئة، أنا بيئتي عائلة فنية، ܒܒܝ نحات. أكيد ܙܥܘܪܐ ܟܡ ܐܬܪ ܡܕܝ ܩܫܐ ܚܕܪ̈ܘܢܗ، ܡܙܥܘܪܝ ܬܩܫܢ ܒܒܝ ܟܐ رسم ܘܟܐ نحت. فحصل ܠܝ ܡܚ نظرة فنية، ويعني ܒܫ ܟܕܢ ܒܫ ܠܝ علاقة ܡ فن ܐܝܬ ܗܘܐ ألوان، ܢܩܠܬܐ ܙܥܘܪܐ ܟܐ ܟܙܚ ܟܡ ܠܥܨ ܛܝܢܐ ܝܠܗ، ألوان ܝܢܐ، ܟܙܠܘܟ ܚܪܒܬ. أكيد هذا ܡܢܕܝ مسوهم ܠܗ، يعني، ܒܢܝܢ شخصيتي الفنية، وأيضا كدراسة أكاديمية ܡܟܡܠ ܠܝ بمجال ܕܝܕܝ ܘمطور ܪܘܚܝ، ܘܕܐ مدرسين معهد الفنون الجميلة ܕܒܓܕܝܕܐ. ܪܒܐ ܛܒܬܐ، ܒܣܡܐ ܓܢܘܟ. ܕܥܪܚ ܚܪ ܠܫܘܪܝܐ. ܝܥܢܝ، ܐܝ ܚܕ ܡܢܗܪܬܐ ܓܠܝܚܬܐ ܗܘܐ، ܝܥܢܝ، واضحة ܗܘܐ ܡܩܪܘܒܐ ܠܘܟ ܡܝܩܪܘܬܘܟ. ܐܢܐ ܒܥܝܢ ܐܦ ܬܢܝܬܝ ܚܟܝܬܝ، ܝܥܢܝ، ܐܝܡܢ ܡܫܘܪܐ ܠܘܟ. أناملك، أناملك، أصابعك ܐܢܐ تداعب. ܒܕܘܙܘܬܐ بعد داعش، ܒܬܪ ܡܐ ܒܬܪ 2014، ܝܥܢܝ. ܟܡܐ ܫܢ̈ܐ ܗܘܐ ܠܘܟ ܐܡܪܘܟ؟ تقريبا 16 ܫܢ̈ܐ. 16 ܫܢ̈ܐ، في مرحلة بداية ܥܠܝܡܘܬܐ. ܝܥܢܝ، صدفة حصل ܗܘܐ ܠܗ بحقيقة. أنا توجهاتي ܠܐ ܝܗܘܐ 100% فنية. ܐܝܬ ܗܘܐ ܠܝ ܒܒܠܝ ܙܠܝ مثلا هندسة معماري أو موقف ܗܕܟܐ. كلية القانون. ܐܝܬ ܗܘܐ ܠܝ ܒܒܠܝ، ܝܥܢܝ أنا بصراحة من الطلاب، أوكي، طلاب متميزين ومعدلي ܟܐ سامح ܗܘܐ ܠܝ ܕܝܠܢ كلية القانون. لكن أنا ܡܘܚܬܝܪܝ توجه ܕܝܕܝ. ܗܕܝܐ ܐܚܢܢ راح نمشي ܒܗܘ توجه ܕܝܕܘܟ، ܒܣ ܡܣܡܚܬ ܠܝ ܚܕ نقطة. وبعدين ܠܐ ܝܠܗ مقاطعة، ܝܥܢܝ عذرا ܡܚܠܝܬܐ، ܝܥܢܝ ܣܘܕܐ ܝܠܗ. ܫܡܐ ܕܚܘܪܙܐ ܝܠܗ حوار. هندسة ܐܝܟܐ، قانون ܐܝܟܐ، ܘنحت ܐܝܟܐ؟ ܡܐ معادلة ܝܠܗ؟ ܚܕ ܡܢܗܪܬܐ، ܚܕ شرح. هندسة ܩܪܘܒܬܐ ܝܠܗ ܠفن. ܟܠ ܡܢܕܝ مبني. ܐܝܡܢ نوع هندسة؟ ܠܐ ܐܡܪܚ معماري هندسة مثلا. معماري. ܐܗܐ، تمام. هندسة معماري، يعني ܟܠܗ مثلثات، مربعات، أشكال هندسة هندسية. معماري ܗܕܟ ܝܠܗ. أنا كرسم، كفنان، ܟܠ ܡܢܕܝ ܟܡ ܒܣܛܢ ܝܠܗ ܐܢܝ أشكال، ܝܠܗ نسب. وناحية أيضا متعلقة يعني بهندسة، يعني هيكل داخلي التمثال، تفاصيل يعني تكنيك دعمل. قانون، يعني ܐܚܢܝ ܟܕ ܡܝܠܗ فترة ܕܦܬ ܠܗ ܒܠܕ ܒܓܘܗ، يعني ܕܝ ܐܠܗ داعش وهذا، يعني ܙܥܘܪܐ ܟܘܬ ܟܡ ܦܟܪܬ ܟܠ ܡܢܕܝ، ܟܡܬ يعني جزء ܐܚܢܝ لازم ܣܢܕܚ ܠܗ، يعني ܕܐ ܗܕܝ ܐܘܡܬܢ، ܕܐܝܬ ܠܢ ܐܢܫ̈ܐ ܟܕܝ ܒܩܢܘܢܐ، ܒܣܡܐ ܓܢܘܟ، ܐܝܬ ܗܘܐ ܠܢ قضايا ܨܘܘܬܐ كانت تتطلب ܗܘܐ ܠܢ ܚܕܟܡܐ قانون، ܒܣܡܐ ܓܢܘܟ، ܬܚܡܢܬܐ ܪܒܐ ܐܢܐ ܗܡ ܗܕܟ ܡܢܕܝ ܡܬܘܚܡܢܝ، ܒܣ شباب ܕܝܕܢ ما شاء الله ܚܝܠܐ ܡܢܗ ܟܝܢܐ ܩܪܐ ܡܢܕܝ ܘܟܡ ܫܓܥܢ شباب ܕܝܕܢ ܬܘ أكيد قانونيين، مهندسين، ܙܠ متوجه ܒܘܫ ܚܝܠܐ ܠܐܢܝ ܡܢܕܝܢ̈ܐ ܕܐܝܬ ܠܢ، يعني ܡܢܕܝ ܒܝܕܢ ܒܐܕܝ ܐܘܡܬܐ ܕܠܐ ܝܘܚ يعني ܡܒܘܪܒܙܐ. ܕܐܝܬ ܠܢ، يعني ܕܐܝܬ ܠܢ ܐܢܫ̈ܐ ܕܡܡܬܠܝ ܠܢ. ܬܚܡܢܬܐ ܪܒܐ ܛܒܬܐ ܝܠܗ ܘܨܦܝܬܐ ܝܠܗ. تفكير جيد ونقي ونظيف وتشكر عليه. ܒܣܡܐ ܓܢܘܟ. ܗܐ، ܐܝܓܗ ܕܝܪܚ ܠܓܠܦܐ، فن نحت. نحت يعني، ܐܢܐ بصراحة بدايتي 2014 ܝܗܘܐ، بصدفة حصل ܠܗ. ܒܒܝ ܟܐ ܗܘܐ ܦܠܝܚܐ ܚܕ ܠܡܣܘ، شكل ܕܠܡܣܘ، مصغر ܕܐ ܪܒܝ ܗܢܐ ܟܠܝܦ ܫܡܗ، ܟܡ ܬܚܪܢ مطعم ܐܝܬܠܗ. ܐܘ ܐܝܟܐ ܝܗܘܐ، ܓܘ ܒܓܕܝܕܐ ܝܢ ܓܘ ܠܐ، ܠܐ، ܓܘ ܐܪܒܝܠ. ܓܘ ܐܪܒܝܠ، ܗܐ. ܓܘ ܐܪܒܝܠ، يعني بداية نزوحي ܝܗܘܐ، ܠܐ ܟܐ ܕܐܟ ܡܘ ܕܐܟ ܗܘܐ. ܩܫܐ ܠܝ ܒܒܝ ܡܘܬܝ ܠܗ قطعة فلين ܘܒܕܝ ܠܗ ܡܫܘܪܝ ܠܗ ܒܓܝܣܐ ܘܟܡ ܦܠܚ ܠܗ ܘܦܠܛ ܠܗ ܠܡܣܘ تقريبا ارتفاع ܕܝܗ ܡܬܪܐ، ܡܬܪܐ ܘܚܕ ܢܘܐ ܝܗܘܐ. والله ܟܡ ܡܓܒܐ ܠܝ يعني ܕܐܟ ܡܫܘܓܠ ܠܗ فكرة يعني ببساطة ويعني ܟܕ ܕܘܟܬܐ ورشة لا تتجاوز المتر ونصف. يعني فصعب ܝܠܗ ܡܫܓܠ ܒܐܝ ܕܘܟܐ، ܒܣ ܡܫܓܠܚ بالموجود ܕܐܟ ܕܟܡܝ. فܐܬܝ ܗܘܐ ܠܚܕ ܚܒܪܝ ܟܡ ܫܓܠ ܗܘܐ منظمة، ܐܡܝܪܝ ܟܒܥܚ ܚܕ ܠܡܣܘ. والله ܐܡܝܪܝ ܐܬܝ ܠܗ وقت، يعني حتى ܟܡ ܫܓܠܢܝ بسعر ܚܝܠܐ زهيد، يعني لا يتجاوز تكلفة المواد. والله ܡܘܬܝ ܠܝ فلين ܘܡܘܬܝ ܠܝ ܠܡܣܘ ܕܒܒܝ، ܒܘܫ ܩܠܕܢܐ ܕܐܟܝ ܝܠܗ ܢܚܝܬܐ ܘܗܕܟ. لأنه ܠܡܣܘ ܟܐ ܗܘܐ ܡܙܘܒܢܐ بصراحة. ܡܫܓܠܢܐ ܘܟܡ ܡܒܠܚ ܗܘܐ ܠܗ ܠܚܕ مؤتمر. والله ܐܢܫ̈ܐ ܒܘܫ ܟܡ ܨܦܩܝ ܗܘܘ ܠܝ، ܐܬܝ ܗܘܐ ܠܗ ܒܘܩܬܐ بشار الكيكي ܘܐܢܝ ܚܝܠܐ ܟܡ ܫܓܥܝ ܠܝ، ܐܡܝܪܝ لازم ܕܐܢܐ ܚܫܒܢ ܝܗܘܐ ܗܘܦܪܟܐ، محافظ ܝܢܐ ܒܘܩܬܐ. ܝܢ رئيس مجلس محافظات. ܗܕܟ ܡܢܕܝ، ܠܐ ܟܕ ܐܚܢܢ ܐܬܝ ܠܗ شخصيا ܘܚܟܝ ܠܝ ܡܢܝ، ܥܫܬܝ ܕܘܟ استمر ܒܫܘ، والله حصل ܠܝ تحفيز ܪܒܐ. هذا ܫܘܪܝܐ. بعدين يعني حدث الأول ܟܡ ܢܫܝܢܐ ܐܝܫ ܕܚܟܝܢ ܘܟܠ ܐܬܝ ܠܗ ܚܕ ܚܒܪܝ، ܟܡ ܓܪܫ ܠܝ ܫܟܠܐ، ܘܐܢܐ يعني بحالة مبهدل جدا، ܒܪܐ يعني ܡܢܕܝܢ̈ܐ نحت بسيطة ܚܝܠܐ. والله ܟܡ ܫܩܠ ܫܟܠܐ، بعدين ܟܡ ܢܚܦܢ ܡܢ ܚܬܢܐ، لأن صورة يعني ܚܝܠܐ ܫܚܬܢܐ، ܒܝܢܐ ܒܓܘܗ ܚܝܠܐ، يعني ܐܘܦܪܐ ܨܢܡܝ. ظروف العمل. ܠܐ، ظروف يعني ܠܐ ܬܪܚ نحت ܠܟ ܡܫܬܪ ܗܕܟ ظروف، ܒܣ لكن ܟܡ ܡܫܬܪܢܐ، ܕܐ يعني مستحيل ܡܫܬܪܢ ܗܕܟ صورة. ܒܣ يعني ܦܝܫܠܗ ܬܚܪܘܢܝܐ، يعني أكيد، ܪܒܐ ܒܓܝܒܝ. والله ܟܡ ܡܫܬܝܪܐ، حصل ܠܗ ضجة إعلامية. يمكن ܒܚܕ ܝܘܡܐ ܐܬܝ ܠܝ 1000 follow. 1000 add friend، العفو. يعني ܐܢܐ Instagram ܒܘܩܬܐ ܚܠܝܢܐ. صداقة. ܡܝܠܗ سالفة، ܟܡ ܚܒܪܝ ܠܗ ܚܕܐ لبنانية، قناة CNN. ܐܡܝܪܗ ܒܥܚ ܢܫܪܚ عنܘܟ بهذا موضوع ܕܝܬ ܟܡ ܚܪܒܬ داعش ܒفن ܕܝܕܘܟ، يعني ܕܬܘܪ آثار آشورية ܟܐܬ ܡܩܝܡܬܐ. ܡܐ ܡܠܬ ܠܝ مشكلة، ܫܩܠ ܠܗ ܚܕܟܡܐ أسئلة ܡܢܝ ܟܡ ܗܘܢ ܦܘܢܝܐ. والله ܟܡ ܡܫܬܪܝ ܠܗ ܠCNN، يعني رسائل ܕܟ موبايل ܗܕܟ، ܦܝܫܠܗ ܟܠ ܝܘܡ ܕܩܝܩ. ܐܬܝ ܠܝ تقريبا views 9 ܡܠܝܘܢ̈ܐ. يعني ܚܝܠܐ ܐܡܪܝܟܝ̈ܐ ܟܡ ܫܕܪܝ ܠܝ ܘܐܢܫ̈ܐ ܕܝܕܢ بصراحة ܗܝܪܢܝ ܝܗܘܐ ܒܐܝܐ مرحلة. ويعني مواقف ܕܝܬ ܠܐ ܟܡܢܫܐ، خاصة ܐܢ ܕܝܢܐ يعني بخارج الحقيقة، ܘܐܢ ܕܝܢܐ بداخل أيضا ܠܝܬ ܗܘܐ تقصير ܙܠܢ ܓܘ ܥܢܟܒܐ، يعني ܡܢܕܝܢ̈ܐ ܕܡܩܕܡܝ ܠܢ ܐܢܫ̈ܐ ܬܡܐ، يعني ܚܝܠܐ ܠܐ ܟܡܢܫܐ ܘܦܝܫܝ ܒܬܚܪܘܢܝܐ ܡܥܬܒܪܢ ܥܢܟܒܐ ܒܝܬܢ ܕܬܪܝ. ܐܢܐ بالنسبة لي ܡܥܬܙܢ ܒܐܕܝ مدينة، رغم ܚܟܝ ܕܚܨܠ ܠܗ واستغلال ܚܕܟܡܐ ܐܢܫ̈ܐ، ܒܣ ܐܚܢܝ الحمد لله متعرض ܠܢ ܠܗܕܟ مواقف محدودة، حالات محدودة جدا. ܪܘܣܩܐ ܕܥܢܟܒܐ ܦܬܝܚܐ ܝܠܗ ܠܒܐ ܕܟܠ ܒܢܝ̈ ܐܢܐ ܥܢܟܒܐ ܟܡ ܡܕܝܢܬܐ ܕܬܪܝ، يعني ܟܐ ܠܐ ܟܡ ܟܪܚܡܢܐ، ܠܐ ܟܡ ܚܟܝܢ ܗܕܐ ܚܟܝ. طبعا ܐܢܫ̈ܐ ܕܝܕܢ ܐܚܢܝ يعني أغلبية ܨܦܝܐ ܝܢܐ ويعني ܡܕܪܐ ܪܝܫܐ. ܪܒܐ ܨܦܝܝ. ܗܕܝܐ ܚܙܝ ܡܝܩܪܐ ܢܝܢܘܣ ܐܡܝܪܘܟ 2014. ܝܥܢܝ ܕܐܢ ܕܝܚ حكاية ܐܚܢܢ ܡܘܚܕܕܐ، ܕܐܡܪܘܟ 2014، ܘܒܪܝܢܬܐ ܝܠܗ ܒܚܙܝܢ̈ܐ ܡܝܩܪ̈ܐ، ܪܓܫܚ ܕܐܟܝ ܕܐܟܝ ܗܘܝܐ، ܝܥܢܝ ܗܘ ܝܘܡܐ، ܗܘ ܝܘܡܐ، ܗܐ، ܩܡ ܟܡܐ، ܩܡ ܚܕ ܝܪܚܐ ܫܢܬܐ، ܚܕ ܝܪܚܐ، ܚܕ ܫܢܬܐ ܬܪܝ ܫܢ̈ܐ. 10 ܫܢ̈ܐ. 10 ܫܢ̈ܐ. ܐܝܐ ܚܕ. ܕܬܪܝ، ܐܢ ܒܬܟܪܬ ܛܒܬܐ ܝܠܗ. ܐܢ ܠܐ ܕܬܟܪܐ ܝܠܗ ܣܗܕܘܬܐ ܩܐ تاريخ، شهادة للتاريخ ܡܢܝ. ܓܘ ܥܢܟܒܐ ܒܬܪ ܕܕܥܫ ܗܘܐ ܠܘܟܘܢ ܬܡܐ، ܐܝܬ ܗܘܐ ܚܕ ܫܘܦܐ ܡܫܘܬܦܐ، ܚܕ مكان مشترك ܕܟܐ ܚܙܚ ܗܘܐ ܐܘܚܕܕܐ. ܝܥܢܝ، ܒܒܐ ܕܡܝܩܪܘܬܘܟ، ܡܝܩܪܐ ܪܒܝ ثابت، ܝܠܗ ܐܡܪܚ ܐܚܘܢܐ ܓܘܪܐ ܘܚܒܪܐ ܘܠܘܝܐ ܘܐܝܬ ܐܝܩܪܐ ܒܓܘܗ، ܡܝܩܪܘܬܘܟ ܙܥܘܪܐ ܝܬ ܗܘܐ. ܓܘ ܕܗܝ ܕܘܟܬܐ ܡܫܘܬܦܬܐ في المكان المشترك، ܐܢܐ ܚܕ ܓܗܐ ܟܠܝܢ ܗܘܐ ܚܙܝܢ ܗܘܐ ܦܠܚܐ ܝܬ ܗܘܐ ܒܚܕ ܠܘܚܐ ܕنحت. ܐܝ ܙܥܘܪܐ ܝܬ ܗܘܐ. ܦܝܫܬ ܚܝܪܐ ܒܓܘܟ ܡܢ ܫܘܪܝܐ، ܘܐܙܠܢ ܗܘܐ ܐܬܢ ܗܘܐ ܘܡܛܝܐ بداية، بعدين ܗܠ ܦܠܓܐ، بعدين ܐܝܓܗ ܕܚܠܨ ܠܘܟ، ܐܢ ܬܟܪܬ، ܐܡܝܪܝ ܛܠܘܟ، ܐܡܝܪܝ ܐܘܐ، ܐܝܐ لوحة، ܐܢ ܗܘ ܢܘ ܚܙܝ ܠܘܟ ܒܣ ܫܘܪܝܐ ܘܙܝܠܐ ܦܠܝܛܐ ܒܝܬܐ، ܘܪܓܝܥܐ ܘܚܙܝ ܠܗ ܟܡܠܬܐ، ܠܐ ܟܡ ܗܡܢܢ ܗܘܐ ܕܝܘܬ ܐܝܬ ܥܒܝܕ ܠܗ. ܒܣ ܕܐܗܢ ܩܡ ܥܝܢܝ ܥܒܝܕܐ ܠܘܟ ܟܠܗ ܚܝܪ ܒܓܘܗ، ما شاء الله، ما إبداعي ܗܘܐ، ما فني ܗܘܐ. ܐܝܢܐ ܕܐܠܗܐ ܡܢ ܠܒܝ ܟܡ ܫܓܠܢ ܗܘܐ ܠܗ جدارية بداية. ܒܬܟܪܬ، ܒܬܟܪܬ. ܒ2016. 16 ܝܗܘܐ؟ ܠܘ 15. ܝܥܢܝ ܫܘܓܠܐ ܠܝ ܟܠܗ معالم العراق، ܝܥܢܝ فن العراق الحديث، ܘܝܥܢܝ ܡܢ ܕܗܘ ܝܘܡܐ، ܡܝܩܪܐ ܢܝܢܘܣ، ܡܢ ܕܗܘ ܝܘܡܐ، ܝܥܢܝ ܫܡܘܟ ܘܥܒܕܘܟ ܦܝܫܐ ܝܠܗ ܚܕ رقم ܓܒܝ ܪܒܐ مهم. ܟܠ ܕܘܟܬܐ ܕܗܘܢ ܝܬܝܒܐ ܘܦܝܫܝ ܗܘܐ ܕܟܝܪ̈ܐ ܐܢܐ ܡܠܘܐ̈ܐ، ܟܡܐ ܝܬܘܢ ܗܘܐ ܫܡܘܟ ܘܫܡܐ ܕܪܒܝ ثابت. ܘܐܕܝܘܡ ܝܘܡܐ ܗܘܐ ܠܗ ܦܪܣܬ ܫܘܠܝ ܘܕܥܝܐ ܗܘܐ ܠܗ ܓܘ ܕܐܗܐ ܐܬܝܪܝܬܐ، ܦܡܝܩܪܘܬܘܟ أكيد ܚܫܝܚܐ ܝܬ ܗܘܐ ܪܒܐ ܩܕ ܝܬܒܬ ܐܗܐ ܒܪܩܘܒܠܝ ܘܐܝܩܪܐ ܒܓܘܗ. ܐܡܢܢ ܥܠܝܡܐ ܚܒܝܒܐ ܢܝܢܘܣ، ܒܘܬ ܕܪܫܬܐ ܐܟܕܝܡܝܬܐ، ܝܥܢܝ الدراسة الأكاديمية، ܐܢܐ ܝܕܥܢ أكيد ܐܝܬ ܕܘܪܐ ܘܬܣܩܘܠ ܘܫܪܟܐ. ܐܝܢܐ ܝܥܢܝ ܡܚܟܝ ܠܝ ܚܕܟܡܐ تفاصيل إنه ܟܡܐ ܡܣܘܥܕ ܠܗ في تنمية موهبة ܕܝܕܘܟ. ܐܢܐ ܝܠܗ ܗܘܐ ܠܝ ܒܝܬ ܨܘܒܐ ܕܡܘܨܠ ܒ2016. أكيد فنون جميلة، ܐܡܢܝ ܫܦܝܪܐ. موقع بديل ܝܗܘܐ، كرفانات ܠܐ ܝܗܘܐ بالمستوى ܕܟܡ ܚܙܝܢ. بصراحة حصلي ܗܘܐ ܠܝ خيبة أمل ܪܒܬܐ، ܝܘܡ ܕܐܙܠ ܠܝ، ܝܘܡ ܕܘܡ ܠܝ، ܚܫܝ ܠܝ كرفانات، وأساتذة ܬܠܬ ܐܪܒܥ ܥܠܝܬܐ. ܝܥܢܝ ܟܕ ظروف داعش ܓܘ ܡܘܨܠ، ܘܚܝܠܐ أساتذة ܡܢ ܕܐܢܝ مهمين ܦܝܫܐ ܡܘܨܠ، وفترة حرجة ܘܚܝܠܐ ܒܣ ܕܐܪܚܘܫ ܝܗܘܐ ܦܬܚܬܐ جامعة. فمرحلة ܩܕܡܝܬܐ بصراحة خيبة أمل ܝܗܘܐ، ܠܐ مستفيد ܗܘܐ ܠܝ ܚܝܠܐ ܡܢ دراسة بجامعة. ܒܫܢܬܐ ܕܬܪܬܝ ܒ2017 ܙܒܢ جامعة ܐܝܬ ܗܘܐ ܠܢ ܚܕܟܡܐ أساتذة، ܝܥܢܝ ܚܠܝܨܐ دراسة بروسيا، ܘܝܥܢܝ وإضافة ܪܒܬܐ ܐܝܬ ܗܘܐ أيضا أساتذة ܡܘܨܠ، ܟܡ ضيفي ܠܝ ܚܨܢ بذكر أستاذ محمد ذنون الزبيدي، رائد فرحان، مثلا ست فردوس، ܗܡ ܚܘܫ، ܝܥܢܝ ܟܡ ܡܠܦܝ ܠܢ ܐܢܝ ركائز أساسية ܕܝܠܦ ܠܝ، ܝܥܢܝ فن الرسم. ܘܐܢܐ ܚܕܐ ܓܗܐ، ܝܥܢܝ، ܟܝܢ ܟܡܢܐ رئيس قسم، ܝܥܢܝ، أعتقد مرحلة ثانية ܟܫܩܠܚ تخصص ܐܚܢܝ بكلية. ܝܥܢܝ كان ܠܟܫܩܠܢ نحت ܠܐ ܒܫܝ حتى ܡܟܡܠܢ دراسة ماجستير ܓܘ عراق بهذا فرع. فܐܢܐ رسم ܝܗܘܐ ܠܝܬ ܗܘܐ ܡܘܨܠ غير رسم ܟܘ ܣܝܟܚ فرع النحت. لكن أسباب ܠܐ ܦܝܫ ܠܝ دكاترة، ܝܥܢܝ ܚܫܒܢ أسباب، ܝܥܢܝ ܒܘܫ ܪܒܐ ܡܗܕܐ ܡܢܕܝ. ܘܝܥܢܝ معروفة ܝܢܐ ܚܫܒܢ. فܡܚܘܠܝ ܢܩܠܢ ܠܒܓܕܕ، ܒܘܩܬܐ ܚܠܪ ܗܡ ܗܘܐ ܠܗ ووضع ܦܝܣܝ ܘܗܡ ܢܫܘܬܝ ܠܐ ܟܡ ܫܓܥܝ ܠܝ. ܟܡܠ ܠܝ برسم، ܐܬܐ ܠܗ رئيس قسم ܐܡܪܝ ܟܝܬ رسام ܝܬ ܗܐ ܠܐ ܝܬ نحات. ܒܣ ܬܘܪܝ ܘܣܝ ܡܢܚܬ ܒܣ ܥܢ ܘܕܐܬ ܟܪܚܡܝ ܗܘܐ ܠܝ بصراحة. وبالفعل ܝܥܢܝ ܡܫܘܓܠ ܠܝ ܘجامعة ܘܦܠܛ ܠܝ إنتاجات ܦܝܫ معروضة بواجهة الجامعة لعدة سنوات متتالية، مشروع التخرج ܕܝܕܝ ومشروع الجداريات ܕܝܢ ܡܫܘܓܠܐ. ܝܥܢܝ الحمد لله مستفيد ܠܝ ܚܝܠܐ برسم ܘܦܝܫ ܠܝ ܬܪܝ ܡܢܕܝܢ̈ܐ، نحت ܝܢܐ وكان رسم. ܝܥܢܝ ܕܐܗܐ ܕܘܢܝܐ ܦܝܫ ܠܗ برأيي ܙܥܘܪܬܐ. ܝܥܢܝ ܦܬܚܬ ܠܗ ܚܕ فيديو بيوتيوب، ܝܥܢܝ ܚܫܒܢ ܒܬ ܕܘܟܬܐ ܕܙܠ ܚܫܒܬܐ الجامعة ܝܠܗ ܢܩܠܬܐ. ܒܣ ܡܐ ܝܠܗ فائدة الجامعة وكدراسة، إنه ܐܝܬ ܚܕ ܟܡܘܓܐ ܠܘܟ. ܠܐ ܝܠܗ ܡܚ ܡܕܟܬ ܘܬܪܚܘܬܘܟ ܪܣܡܬ ܟܡ ܫܓܠܬ، ܓܠܛܬ يجوز ܕܠܐ ܚܣܬ ܒܗܕܐ ܡܢܕܝ. ولو ܝܥܢܝ ܐܢܐ ܟܠ ܒܒܝ ܡܢܝ ܝܥܢܝ ܒܣ ܐܡ ܕܟܝܬ تعدد وجهات النظر، أكيد ܝܥܢܝ ܒܘܫ ܛܠ ܡܐ ܩܕ ܟܙܝܕܝ آراء، ܝܥܢܝ خاصة ܟܘ ܐܢܫ̈ܐ ܕاختصاص، ܠܐ ܐܢܫ̈ܐ ܝܥܢܝ عاديين. ܐܢܫ̈ܐ عاديين أيضا ܗܡ ܟܫܩܠܢ رأي ܕܢܩܠܬܐ ܟܡܫܬܪܬ ܡܢܕܝ، ܐܢܫ̈ܐ عادي يجوز مستفيدة ܚܝܠܐ. أيضا ܢܩܠܬܐ ܐܢܐ ܕܐ مدرسين معهد الفنون، ܢܩܠܬܐ ܟܘܢ ܡܫܓܠܢ طلاب، ܢܩܠܬܐ ܟܘܢ طالب لمسة، ܝܥܢܝ ܗܝ ܠܝܬܢ فكرة ܒܓܗ. والله ܝܥܢܝ ܩܫܬ ܟܐ ܐܡܝܪܚ ܡܢܕܝ، ܥܒܕ ܠܗ ܡܢܕܝ بعد ܒܘܫ ܫܦܝܪܐ، ܡܐ ܡܢ ܗܕܐ ܩܝ ܟܘܕܬ ܠܗ مثلا. ܟܐ ܐܡܪܝ أسباب أو أسباب علمية ܟܐ ܗܘܐ، ܒܣ ܐܢܐ ܠܐ ܟܝܕܥܝ، ܝܥܢܝ ܟܝܬ ܚܕܟܡܐ ܡܢܗ ܡܘܗܒܬܐ. ܘܝܥܢܝ، ܐܡܢ ܠܓܒܝ، ܝܥܢܝ، عالم ܪܒܐ ܝܠܗ، ܘܐܝܬ، ܝܥܢܝ، مواهب ܠܓܒܢ، ܘܒܚܝܠܐ ܕܐܠܗܐ ܐܚܢܝ ܡܩܕ ܝܘܚ موجودين ܡܘܠܦܚ ܘܡܫܓܠܚ. أكيد، ܒܣܡܐ ܓܢܘܟ. ܐܢܐ ܚܫܒܢ، ܐܡܢܢ ܡܝܩܪܐ، ܒܪܢܫܐ ܡܢ ܟܠ ܚܕ ܦܪܨܘܦܐ ܡܨܐ ܕܝܠܦ ܡܢܕܝ، ܠܐ ܒܠ ܡܢ ܫܒܪܐ، ܡܢ طفل ܝܒܘܟ ܕܝܠܦܬ. ܓܘ ܕܡܚܟܝܬܘܟ ܓܘ ܕܐܘܐ ܣܘܕܐ ܐܡܝܪܘܟ ܪܫܘܡܐ، ܓܠܘܦܐ، رسام ونحات. ܗܕܝܐ ܐܝܬܢ ܕܬܩܝܠܘܬܐ ܒܥܝܢ ܚܙܢ ܕܐܟܝ ܝܠܗ ܐܬܝܐ. النحات ممكن يكون رسام. ܐܝܢܐ الرسام ممكن يكون نحات؟ ܝܢ ܒܗܦܟܐ ܝܢ بالعكس؟ ܐܘ زحمة ܝܠܗ ܦܐܫ رسام نحات. ܟܘ رسام ܐܢܐ برأيي الشخصي، لأن ܠܐ ܡܚܟܢ علميا ܘܡܢܕܝ، ܟܘ ܝܠܝܦܐ اللوحة بعد ثنائي الأبعاد ܘܟܘ ܢܝܚܐ. ܒܣ نحت ܩܝ صعبة ܝܠܗ ܦܐܫ رسام نحت، لأنه ܒܝܠܗ تعامل فضاء. أكيد أصعب ܝܠܗ نحت تعامل مع جسم ثلاثي الأبعاد ܝܠܗ. وثاني شي ܒܝܬ ܠܘܟ ܕܘܟܐ. ܕܘܟܐ ܚܝܠܐ ܡܢܕܝ مهم ܝܠܗ. ويعني خاصة ܐܚܢܝ بدول ܕܝܕܢ صعب ܝܠܗ ܢܚܨܠ ܕܘܟܢ̈ܐ ܒܒܝܠ. ܗܘܐ مثلا فنان، ܐܢܐ زحمة ܝܘ ܕܡܫܓܠܢ مثلا مشاريع بارتفاعات مثلا 3، 4 أمتار. ܒܣ ܐܟ ܝܥܢܝ ܒܝܬ ܝܥܢܝ ܟܡ ܣܥܕ ܠܝ ܝܥܢܝ ܚܢ ܝܥܢܝ ܐܠܗܐ ܥܝܢܗ. بالنسبة لنحات، ܦܐܫ رسام نحات، ܟܐ ܝܠܝܦܐ ܠܫܘܠܐ خشن. وأيضا لمسات ܕܝܕܝ ܚܫܢ̈ܐ ܝܢܐ برسم. ܐܢܐ دائما ܕܟܢ ܟܡܫܓܠܢ ܓܘ كلية ܟܐܡܪܝ أستاذ هذا، ܝܥܢܝ ܩܝܡܐ ܕܩܫܐ ܡܢܝ ܝܠܗ رسيمة ܟܐܡܪ هذا رسم النحات ܝܠܗ، ܠܐ ܝܠܗ ܕܐܢ درسام. ܡܘ ضربات خاصة التخطيط، ܟܗܘܐ ܚܕ ܢܘܐ حزيق ܘܚܕ ܢܘܐ مختلف عن أسلوب ܕܐܚܢܝ. ܒܣ ܫܟܝܪܐ ܐܠܗܐ ܝܠܦ ܠܝ رسم من كلية، ܦܝܫ ܠܝ ܬܪܝ ܡܢܕܝܢ̈ܐ ܘܟܡ ساعد ܠܝ ܐܕܐ ܡܢܕܝ ܟܡ ܗܝܪ ܚܝܠܐ ܐܢ ܚܫܒܢ ܗܘܐ ܠܐ ܝܗܘܐ ܠمصلحتي، ܒܣ ܝܥܢܝ ܟܘܡ ܪܕܒܐ ܡܢܕܝ ܚܫܚ ܕܠܝ ܘܠܐ ܟܕܢܕܚ. ܒܣܡܐ ܓܢܘܟ، ܒܣܡܐ ܓܢܘܟ. ܐܡܢܐ ܡܝܩܪܐ، ܐܡܢܐ ܒܪܘܝܐ، ثابت ميخائيل، ܗܘ ܕܝܠܗ ܒܒܐ ܕܡܝܩܪܘܬܘܟ، ܒܬܟܪܢ ܓܘ ܚܠܩܬܐ ܕܝܗܘܐ ܐܪܚܐ ܕܝܢ، ܡܘܢܗܪܐ إنه ܫܘܪܝܐ ܐܝܬ ܗܘܐ ܠܗ ܚܕ ܡܥܒܕܢܘܬܐ، ܝܥܢܝ متأثر ܝܗܘܐ ܒܐܡܢܐ ܐܫܘܪܝܐ، ܐܡܪܚ الفن الآشوري، ܘܝܠܗ ܚܕ ܡܢܕܝ ܪܒܐ ܓܘܪܐ وعظيم، ܘܗܪ ܗܕܟ ܒܦܘܠܚܢ̈ܐ ܥܕܬܢܝ̈ܐ، ܝܘܩܢ̈ܐ، ܩܝܡܝܬܐ، ܨܠܡ̈ܐ، نصب. ܡܝܩܪܘܬܘܟ ܒܫܘܪܝܐ ܕܐܗܐ ܐܡܢܐ ܕܓܠܚܐ، فن النحت، ܐܝܬ ܗܘܐ ܚܕܟܡܐ ܪܡܙܐ ܬܘܚܒܐ معينة، ܗܘܝܐ ܗܘܐ تأثير ܡܢܘܟ ܒܝܗ؟ ܐܘ فنان ناتج التأثيرات ܝܠܗ، والحضارات ܕܝܠܗ ܥܝܫܐ ܒܓܘ ܐܚܢܝ حضارة عظيمة مثلا، الحضارة الآشورية، وخاصة بالنحت البارز، ܐܢܐ ܡܘܬܝܪܝ الحضارة الآشورية، أيضا الحضارة الإغريقية، نحات فيدياس، تمثال ܕܝܗܘܐ ܒܐܬܝܢܐ ܒأكروبول، ܝܥܢܝ ܚܕ ܡܢܕܝ ܪܒܐ ܝܗܘܐ، نحات ميرون، تمثال رامي القرص، ܝܥܢܝ ܗܡ ܡܘܬܝܪܐ ܚܝܠܐ الفن الإغريقي، ܘܐܢܐ مدرس تاريخ الفني ܝܘܢ، ܗܡ ܝܥܢܝ ܐܕܝ ܫܢܬܐ. فيعني مطلع لي الفن الإغريقي، ܝܥܢܝ ܚܝܠܐ ܐܝܬ ܗܘܐ ܒܡܢܕܝܢ̈ܐ ܟܬܝܪ̈ܐ. أيضا الفن العالمي بشكل عام، ܝܥܢܝ، ܐܝܬ فنانين مثلا، هنود ܩܫܢ̈ܐ عظماء، ܝܥܢܝ بإمكانيات بسيطة ܟܡ ܫܓܠܝ، ܟܡ ܦܠܛܝ ܠܗ ܫܘܠܐ نتاج فظيع. ܐܝܬ تمثال فاصوليا، أعتقد بشيكاغو، سحابة الفضاء، لكن ܗܕܟ ܚܕ ܫܡܐ، تمثال ܗܡ رهيب ܝܠܗ، ܝܥܢܝ، ܚܕ هندي من أصول، ܝܥܢܝ، بريطاني من أصول هندية ܝܠܗ ܦܠܝܚܐ، أيضا، مثير ܓܘܗ. ܪܒܐ ܨܦܝܝ. ܗܕܝܐ ܓܘ ܕܐܢܝ دقيقة ܚܟܝܐ ܝܘܚ، ܡܚܟܘܝܐ ܝܘܚ ܓܘ ܕܐܘܐ ܣܘܕܐ. ܚܙܝܢ̈ܐ ܡܝܩܪ̈ܐ ܕܒܚܙܝܐ ܝܢܐ ܐܗܐ ܚܠܩܬܐ، ܗܘܠܗ ܒܚܙܝܐ ܚܕܟܡܐ ܨܘܪ̈ܝܬܐ ܕܡܝܩܪܘܬܘܟ ܘܐܬܝ ܦܠܚܐ ܒܐܢܝ ܫܘܠܢ̈ܐ ܕܒܦܠܚܐ ܝܘܬ ܠܗ، ܨܘܪ̈ܝܬܐ متعاقبة. ܚܟܝ ܠܢ ܒܣ، ܝܥܢܝ، ܐܦܢ ܚܕ ܐܡܪܚ ܠܗ بعربي ܚܕ استعراض سريع ܒܝܬ ܓܠܚܐ، معارض ܕܝܘܬ ܥܒܝܕܐ ܠܗ محطات، ܝܥܢܝ، ܓܘ ܐܬܪܐ، ܒܪܝܐ ܕܐܬܪܐ، ܘܗܪ ܗܕܟ ܐܢ ܝܘܬ ܩܢܝܐ ܚܕܟܡܐ ܫܘܟܢ̈ܐ ܪܒܐ، ܚܕܟܡܐ ܡܝܩܪ̈ܝܬܐ، تكريمات. حقيقة ܐܝܬ ܠܝ ܚܝܠܐ مشاركات ܘܚܝܠܐ، ܕܐܟܝ ܕܟܡ، ܝܥܢܝ، ܚܨܕ ܠܢ ܡܕ ܡܫܘܓܠ ܠܢ. ܐܢܐ ܒܝܘܡ ܕܝܢ ܗܘܐ بجامعة ܟܣܒ ܗܘܐ ܠܝ سنتين على التوالي ܒܣ ܡܫܘܪܟ ܗܘܐ ܠܝ مسابقة الإبداعية على مستوى جامعة الموصل، ܫܘܪܟ ܗܘܐ ܠܝ بفئة النحت سنتين على التوالي. ܐܢܐ ܡܚܨܠܢ ܩܕܡܝܐ ܒܐܕܝ مسابقة. وأيضا ܐܝܬ ܗܘܐ ܠܝ مشاركة بمسابقة شباب توك على مستوى شباب العراق كلهم، ܦܠܛ ܗܘܐ ܠܝ مركز ثالث على فئة الفن، وفئة النحت ܗܡ ܩܕܡܝܐ. تقريبا عمري 18 ܫܢ̈ܐ بوقتها. ܗܡ ܒܓܕܕ ܐܘ هذا مهرجان ܡܢܕܝ ܫܦܝܪܐ. ܐܢܐ بصراحة ܐܢܫ̈ܐ ܟܡ ܫܕܪܝ ܗܘܘ ܠܝ ܘܟܡ ܫܪܟܢ ܗܘܐ، ܝܥܢܝ ܐܝܬ ܠܝ ܗܘܐ ܗܙܒܢ ܕܐܟ ܡܢܕܝܢ̈ܐ. ܘܕܐܟܐ ܗܡ ܚܕ ܚܒܪܝ ܟܡ ܥܒܕ ܗܘܐ ܠܝ tag ܠفيسبوك، ܡܫܘܪܟ ܗܘܐ ܠܝ بمسابقة Assyrian Culture Foundation ܕܝܠܗ ܓܘ ܐܡܪܝܟܐ. ܡܫܘܪܟ ܠܝ ܗܕܟ ܠܘܗܙ ܕܝܕܝ، ܒ2020 ܠܘ 25، ܡܐ ܕܟܕܝ ܬܚܪܢ، ܩܪܡ ܗܘܐ ܠܝ ܩܕܡܝܐ ܒܐܢܝ مسابقة. ܡܫܘܪܟ ܗܘܐ ܠܝ أيضا ܝܥܢܝ ܒܐܢܝ مواسم ܐܚܪܢܐ، بصراحة آخر موسم ܟܝܢ ܗܘܐ ܒ2024، 23 ܡܫܘܪܟ ܗܘܐ ܠܝ، ܟܝܢ ܗܘܐ ܩܪܝܡܐ، ܒܣ حصل ܗܘܐ ܠܝ حادث مسابقة، ܝܥܢܝ ܡܫܘܕܪܝ لوحتي، ܐܝܬ ܗܘܐ ܚܕܟܡܐ ܐܢܫ̈ܐ طيبين، ܚܪܘܗ، ܘܠܐ لوحتي ܟܡ ܫܕܪܢ، لوحة زفاف ܒܓܕܝܕܐ، لوحة ܟܡܥܬܙܢ ܚܝܠܝ ܒܓܘܗ، ܘܟܡ ܡܪܓܥܢ ܡܢ أمريكا، ܘܟܐ ܝܠܗ ܕܐܗܐ ܠܓܒܝ، ܟܡ ܡܪܓܥܝ ܠܝ ܝܠܗ جماعة Assyrian Culture Foundation. أكيد ܝܥܢܝ ܡܝܐ ܘخلل بشروط المسابقة، إنه اللوحة منشورة ܝܗܘܐ. ܝܥܢܝ ܐܚܢܝ ܗܕܝ لوحة ܟܡ ܪܣܡܢܐ ܝܗܘܐ ܒفترة ܚܝܠ صعبة. ܕܝܗܘܐ ܐܢܫ̈ܐ ܕܝܕܢ، فترة ܕحريق، حادثة ܕحصل ܠܗ، ܝܥܢܝ ظروف، ܝܥܢܝ ܐܢܫ̈ܐ ܟܡ ܪܣܡܢܐ ܡܢ ܟܠ ܠܒܝ. وبصراحة ܠܐ ܝܢ ܗܘܐ ܟܪܣܡܢܐ ܕܐ مسابقة. ܒܣ ܐܡܝܪܝ ܗܕܝ لوحة ܡܐ ܒܬ ܗܘܝܐ مساعدة ܗܡ قضية ܡܛܝܐ ܕܐܢܫ̈ܐ، ܘܩܝܠܐ ܡܫܪܟܢ ܒܓܘܗ. ܡܫܘܪܟ ܠܝ والله حكام ܬܠܝ ܠܝ ܒإيميل، ܐܝܬ ܟܣܝܒܐ ܡܢ ܕܐܢܝ ܬܠܬܐ ܩܕܡܝ̈ܐ. ܗܝܓܗ ܕܟܡ ܫܕܪܢ ܬܠܝ ܠܝ إيميل، ܟܡ ܝܠܝ ܗܕܝ لوحة مخالفة للقواعد، قواعد النشر، ܘܟܡ ܦܠܛܝ ܠܝ ܡܢ مسابقة. ܘܗܕܝ ܝܥܢܝ ܚܕ ܡܢ ܕܐܢܝ ܐܢܫ̈ܐ ܕܝܕܢ، ܚܕ ܡܢ فنانين ܕܒܓܕܝܕܐ ܟܐ ܘܫܟܐ ܐܠܝ ܒܗܕܐ، ܝܥܢܝ تجربة ܦܝܫܠܗ ܡܢ تجارب ܕحياة. والحمد لله ܐܚܢܝ مستمرين ܝܘܚ ܒܫܘܠܢ. ܘܠܝܬ ܡܢܕܝ ܡܣܡܚ ܠܢ، ܚܕ ܢܘܥ خيبة أمل ܝܗܘܐ بصراحة، ܝܥܢܝ ܒܛܠ ܠܝ رسم تقريبا. ܚܝܠܐ تعدي، تعدي ܝܥܢܝ ܒܣ. ܡܝܩܪܐ ܢܝܢܘܣ، ܡܝܩܪܘܬܘܟ ܝܘܬ، ܝܥܢܝ ܥܠܝܡܐ ܝܘܬ ܗܠܐ ܐܡܪܚ ܓܘ ܫܘܪܝܐ ܕܡܙܠܬܘܟ ܐܘܡܢܝܬܐ، في بداية مسيرتك الفنية والمهنية. ܒܪܝܐ. فܗܕܟܐ ܩܛܪܝ ܗܘܝ، ܐܝܢܐ ܣܒܪܢ ܝܠܗ ܕܠܐ ܗܘܐ ܠܗܘܢ ܡܥܒܕܢܘܬܐ تأثير ܪܒܐ ܐܠܘܟ. لا، لا، أكيد. تعلم منها ܒܘܫ ܪܒܐ ܡܓܕ ضيجة ܝܢ ܓܝܓة ܝܢ ܣܩܕܬ. بصراحة ܡܣܩܕܢܬܐ ܝܠܗ، بس ܝܥܢܝ بتجربة من تجارب الحياة، وأنا هذه منظمة أكيد ܟܫܟܪܢ ܚܝܠܐ ܕܠܗ فضل ܐܠܝ، أنا ܠܐ ܟܢܟܪܢ ܗܕܐ ܡܢܕܝ، ܚܝܠܐ داعمة ܝܗܘܐ، ܘحصلي ܗܕܟ ܡܢܕܝܢ̈ܐ. تجارب ܝܠܗ، تجارب ܕحياة ܝܠܗ ܕܐܟܝ ܕܟܡ. ܨܦܝܝ، ܗܕܐ ܡܢ ܕܐܝ ܡܚܟܝܬܐ ܕܝܠܗ إنه ܐܝܬ ܗܘܐ ܠܘܟ ܚܕܐ ܡܣܚܒܪܬܐ ܠܐܡܪܝܟܐ ܝܥܢܝ. ܘܐܝܬ ܗܘܐ ܠܘܟ ܓܘܗ ܚܘܦܛܐ، نشاطات، ܒܘܬ ܡܠܘܐܐ ܕܒܕܠܚܐ ܝܢ عروض. ܐܢ ܐܝܬܘܟ ܡܢܕܝܢ̈ܐ ܐܚܪ̈ܢܐ ܟܠܚ ܓܒܐ ܕܐܘܐ ܢܘܩܙܐ، ܘܐܝܬ ܚܕ ܢܘܩܙܐ ܐܚܪܢܐ، إنه دورة ܕܡܝܩܪܘܬܘܟ ܓܘ ܕܗܝ ܡܫܩܠܐ ܕܒܬܪ ܕܝܪܬܐ ܠܡܬܘ̈ܬܐ ܒܬܪ ܡܚܪܪܬܝܗܝ ܡܢ ܪܗܝܒܝ̈ܐ، ܝܥܢܝ 2017 ܝܗܘܐ ܚܫܒܢ، ܘܫܘܠܢ̈ܐ ܕܝܬܘܢ ܦܠܝܚܐ ܠܗ ܡܕܥܪܬܐ ܕܐܢܝ ܝܘܩܢ̈ܐ ܕܝܗܘܐ ܡܘܚܪܒܐ، ܘܐܬܐ ܕܚܕܟܡܐ ܝܘܩܢ̈ܐ ܘܩܝܡܝܬ̈ܐ ܐܚܪ̈ܢܐ، ܗܠܒܬ ܐܝܟ دورة ܕܐܡܢܢ ܡܝܩܪܐ ܪܒܝ ثابت. ܐܢܝ ܬܪܝ ܢܘܩܙ̈ܐ ܐܚܪ̈ܢܐ ܡܢܕܪܫ ܒܟܠܚ ܟܣܠܝܗܝ، ܐܚܟܝ ܒܬܪ ܚܕ ܡܢܝܚܬܐ، ܚܕ فاصل. إذا ممكن. ܚܙܝܢ̈ܐ ܡܝܩܪ̈ܐ، ܡܢܝܚܬܐ ܟܪܝܬܐ ܘܦܨܘܠܐ ܟܪܝܐ ܘܚܪܬܐ ܒܬ ܕܥܪܚ ܡܢܕܪܫ. ܦܘܫܘܢ ܥܡܢ. ܡܢܕܪܫ ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ، ܐܗܐ ܝܠܗ ܕܝܪܬܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܟܕ ܐܪܚܢ ܝܠܗ ܐܡܢܐ ܥܠܝܡܐ ܓܠܘܦܐ ܒܪܘܝܐ، الفنان الشاب والنحات المبدع ܢܝܢܘܣ ثابت ميخائيل. ܐܡܢܢ ܚܒܝܒܐ، ܩܕܡ ܦܨܘܠܐ ܡܘܕܟܪܝ ܬܪܝ ܢܘܩܙ̈ܐ، ܡܣܚܒܪܬܐ ܕܡܝܩܪܘܬܘܟ ܠܐܡܪܝܟܐ، ܡܐ ܐܝܬ ܗܘܐ ܓܘܗ ܡܢ ܡܫܪܝܬܐ، محطات، ܘܕܘܪܐ ܕܡܝܩܪܘܬܘܟ ܓܘ ܕܥܪܬܐ ܕܐܢܫ̈ܐ ܕܒܓܕܝܕܐ ܘܕܫܬܐ ܕܢܝܢܘܐ ܝܢ ܡܘܨܠ ܒܬܪ ܚܪܪܬܐ ܡܢ ܪܗܝܒܝ̈ܐ، ܒܬܢܝܬܐ ܕܡܥܡܪܬܐ، ܬܢܝܬܐ ܕܐܢܝ ܝܘܩܢ̈ܐ ܕܝܗܘܐ ܡܘܚܪܒܐ ܪܗܝܒܝ̈ܐ. ܚܟܝ ܠܢ ܓܗܐ ܩܕܡܝܬܐ، ܗܡܙܡ ܠܢ ܒܘܬ ܡܣܚܒܪܬܘܟ ܠܐܡܪܝܟܐ. ܗܕܝ رحلة أكيد، رحلة ܕܚܝܘܬܐ ܝܠܗ ܐܢܐ، ܝܥܢܝ فرصة ܦܬܚ ܠܗ ܬܪܘܬܐ ܚܝܠܐ ܠܚܕܠܝ، منظمة Assyrian Arts Institute ܟܡ ܥܒܕܐ ܠܝ دعوة ܕܐܙܠܝ، ست ܢܘܪܐ ܠܝܣܝ، ܢܘܪܐ ܒܝܬ ܝܘܣܦ، ܫܠܡܝ ܐܠܗ، ܘܟܡ ܗܝܪܢ ܗܡ ܐܦ ܪܒܝ ܓܘܙܦ ܒܒܐ ܒܗܕܝ رحلة. أكيد ܗܕܝ رحلة، ܝܥܢܝ، ܦܠܚ ܠܝ تقريبا ܩܘܪܒܐ ܕ40، 50 لوحة، ܬܡܐ ܐܙܠ ܠܝ ܒܓܘ ܐܡܪܝܟܐ، ܥܒܕ ܠܝ معارض ܒܓܘܗ، تقريبا ܒܚܡܫ ܕܘܟܘ̈ܬܐ ܡܢ ܐܡܪܝܟܐ، معرض ܩܕܡܝܐ ܗܘܝܐ ܓܘ University Stanislaus، ܓܘ كاليفورنيا، أكيد ܐܝܬ ܗܘܐ ܠܢ كلمة بيوم الشهيد الآشوري ܝܘܡ ܕܐܚܪܢ. ܗܘܐ ܠܝ كلمة عن ܡܐ ܕܚܨܠ ܠܗ ܓܘ ܡܬܘ̈ܬܐ ܕܝܕܢ من احتلال داعش ومن ألم ܕܚܨܠ ܠܗ، والله، يعني، لحظات تاريخية. ܗܡ ܗܘܐ ܠܝ ܗܕܝ رسالة باللغة الإنجليزية على ܡܘܕ ܡܛܝܐ ܕܐܢܫ̈ܐ، ܝܥܢܝ، ܬܡܐ ܐܢܫ̈ܐ ܚܝܠܐ ܡܐܬܪܝ ܒܐܢܝ ܡܢܕܝܢ̈ܐ ܐܚܢܢ ܚܫܒܢ ܗܘܐ، ܝܥܢܝ، أخبار عابرة ܝܢܐ. والله ܩܫܢ ܚܟܝ ܠܝ ܬܘܢܝܬܐ بالنهاية ܟܠܝܗܝ ܐܢܫ̈ܐ ܕܝܗܘܘ ܒܟܝܐ. ܝܥܢܝ، ܗܕܝ ܚܕ ܡܢܕܝ مؤثر ܝܗܘܐ، ܒܚܝܘܬܝ. وأيضا بعدين ܐܝܬ ܗܘܐ ܠܢ معرض ܓܘ ساكرامنتو، ܓܘ سان خوسيه، ܓܘ لوس أنجلوس، بمكتبة الكاهون، وأيضا convention ܙܝܠ ܗܘܐ ܠܝ، عرض ܗܘܐ ܠܝ لوحات ܕܝܕܝ ܓܘ أريزونا، فينيكس. ܦܐ ܐܢܫ̈ܐ ܕܝܕܢ ܬܡܐ ܟܐ ܡܣܬܩܒܠܝ ܠܝ استقبال، يعني ܒܒܐ ܕܐܘܒܪܚ. يعني ܦܐ ܐܝ تجربة ܚܝܠܐ ܪܒܬܐ ܝܗܘܐ، مستفيدة فنيا. ܙܝܠ ܠܝ متحف المتروبوليتان، ܟܐ ܥܒܕܝ دعوة ܟܝܕܝ ܝܗܘܐ من متحف القسم الآشوري، ܡܚܟܝ ܗܘܐ ܠܝ بحث تأثير الحرب بالفن، ܡܚܟܝ ܠܢ ܡܐ ܕحصل ܠܗ ܐܟܐ أحداث ܡܐ داعش ܬܠܚ ܠܗ، يعني ܟܐ ܐܬܝ ܩܘܪܒܐ ܕ60، 70 ܐܢܫ̈ܐ ܡܢ ܐܢܫ̈ܐ ܕܝܕܢ ܡܢ ܐܡܪܝܟܝ̈ܐ، ܡܚܟܝ ܗܘܐ ܠܝ ܐܢܐ ܘܚܕ صحفي ܫܡܗ ܝܠܗ أحمد، بحث ܕܗܕܐ خصوص. ܦܐ أكيد ܗܕܝ زيارة مثمرة ܝܗܘܐ، ܘܚܫܐ ܠܢ معالم فنية، معالم ܕأمريكا، أكيد ܗܕܝ خبرة إضافية الفن، وأيضا فنان ناتج ܫܘܠܚ ܡܐ ܕܩܫܐ ܝܠܗ. ܦܐ ܐܢܐ ܗܕܝ خبرة ܡܙܝܘܬܐ ܝܠܗ ܡܢܝ. أيضا يعني رحلة لا تنسى من العمر ܝܠܗ. ܕܐܟܝ ܕܟܡܝ ܒܚܝܠܐ ܕܐܠܗܐ ܡܟܪܪܐ. ܘܐܝܬ ܗܘܐ ܐܢܫ̈ܐ ܕܝܕܢ، يعني، ܟܫܟܪܢܝ ܚܝܠܐ ܕܝܗ ܗܝܪܢܐ، لوحاتي أغلبية ܡܙܘܒܢܗ. ܒܬ ܚܟܢ ܚܕ موقف حصل ܠܗ ܬܡܐ ܒܓܘܝ. ܒܬܪ ܡܐ ܕܚܠܨ ܠܢ معرض ܒستانسلاوس University، ܟܐܢܝ ܟܦܠܛܢ ܐܝܬ ܗܘܐ ܚܕ ܐܡܪܝܟܝܐ، ܗܡ ܚܫܒܢ مرشح ܝܗܘܐ انتخابات ܗܢܐ كونغرس. والله ܟܡܝܪܝ ܫܡܥ ܠܝ أخبار ܕܝܕܘܟ ܕܐܗܐ، جماعة ܐܬܘܪ̈ܝܐ ܕܝܕܢ، ܟܐܢ ܐܙܘܠܐ ܠنادي club، ܡܝܪܝ ܐܝܬ ܠܘܟ لوحات ܒܝܢ ܩܫܝܢܐ ܗܐ. والله ܚܝܪܝ ܡܢܝ ܕܡܗܝ، ܡܝܪܝ ܒܝܢ ܙܒܢܐ. والله ܡܦܠܛ ܠܝ لوحة، ܡܙܒܢܗ ܚܝܠܐ. أوكي، بعدين ܟܐ ܐܬܐ ܠܗ ܚܢܐ، ܟܠ ܟܦܝܬ، ܡܝܪܝ ܒܝܢ ܗܡ ܐܢܐ لوحة. ܡܙܘܒܢܝ ܬܠܬ لوحات ܘܐܢܐ ܒشارع. ܐܝ ܠܐ ܟܐ ܕܚܪܒ ܠܗ. بعدين ܟܡ ܡܝܪܝ ܪܒܝ جوزيف، ܪܒܝ، ܐܝ ܕܐܟܝ ܚܠܨ لوحاتܘܟ ܒܗܘ معرض، ܙܒܢܗ معرض ܬܡܢܝܐ ܡܢܝ ܘبشارع ܬܠܬ. يعني ܡܐ ܦܝܫ ܠܝ ܠܘܟ؟ والله ܙܝܠ ܠܝ ܙܒܢ ܠܝ لوحات ܘܒܫܘܪܐ ܠܝ ܒܘܠܝܟ ܬܠܬ ܚܪܬܐ ܕأرقام. ܝܗܘܐ ܚܕ مبلغ ܛܒܐ ܩܢܐ ܠܘܟ ܡܢܗ ܝܢ ܚܕ ܡܢܕܝ رمزي؟ ܠܐ، ܠܐ، ܡܢܕܝ ܛܒܐ ܚܝܠܐ. ܛܒܐ، ܦܝܫ ܠܗ ܗܡ زيارة ܘܗܡ تجارة يعني. ܐܝ، ܫܟܝܪܐ ܐܠܗܐ يعني. ܠܐ ܝܗܘܐ ܒܣ ܐܢܫ̈ܐ ܕܝܢ، يعني ܗܡ ܐܢܫ̈ܐ ܕܐܚܪ̈ܢܐ ܩܝܡ ܗܕܐ ܫܘܠܐ، فأكيد ܡܢܕܝ ܡܒܝܘܢܐ ܪܒܐ ܚܡܝܠܐ ܒܕܐܝܐ سفرة، ܒܕܐܝܐ، ܝܗܘܐ ܚܕ ܡܫܪܝ ܕܐܟܝ محطة ܛܒܬܐ ܗܕܝܐ ܩܡ قصة ܡܝܪܘܟ، ܠܐ ܟܐ ܐܬܝܐ ܠܡܢܫܘܝܐ، ما تنسى. ܦܐ ܐܢܐ ܒܐܡܪܢ ܒܚܝܠܐ ܕܐܠܗܐ ܒܗܘܐ ܠܘܟ ܚܕܟܡܐ ܚܙܘܩܝܐ سفرات ܐܚܪ̈ܢܐ، ܚܕ ܚܕܟܡܐ ܐܬܪ̈ܘܬܐ ܐܚܪ̈ܢܐ، ܡܘܕܝ ܡܪܐ ܩܡ ܗܘܐ ܠܘܟ ܚܕ ܚܙܘܩܝܐ ܠܐܝܛܠܝܐ. ܘܚܡܠ ܠܘܟ ܓܘܗ ܘܙܠ ܠܘܟ ܘܚܙܐ ܠܘܟ ܕܘܟܢ̈ܐ، ܠܐ ܐܡܪܢ مايكل أنجلو، مخطط plan ܕܝܕܝ ܝܠܗ، ܡܢܫܬܐ ܝܠܗ ܗܪ ܦܝܫܐ ܠܒܠܘܟ. ܠܐ، ܦܝܫܐ، ܐܢܫ̈ܐ ܦܝܫܝ ܠܒܠܐ. ܠܐ ܒܣ ܕܘܟܢ̈ܐ، ܕܘܟܐ ܐܢܫ̈ܐ ܕܝܕܐ ܚܩ ܩܫܝܢܐ. ܨܦܝܝ، على ذكر ܐܝܟ ܕܐܡܪܚ ܡܝܪܘܟ مواقف ܟܠܝܬܐ. ولو ܡܝܩܪܘܬܘܟ ܝܘܬ ܒܫܘܪܝܐ، ܢܙܠܬܘܟ ܐܟܐ ܥܠܝܡܐ، ܠܐ ܝܗܘܐ ܠܘܟ ܚܘܠܡܢܐ ܛܒܐ ܚܝܪܝܚܐ. ܐܝܬ ܗܘܝܐ ܠܗ ܚܕܟܡܐ مواقف ܐܚܪܢܐ، ܝܥܢܝ، ܓܘ ܫܘܠܘܟ تحديدا. ܝܥܢܝ ܐܡܪܚ ܒܠܟܐ ܕܠܐ ܝܠܗ عيادية، مو طبيعية، مو اعتيادية، طريفة أو مؤثرة، ܒܣܝܡܐ. ܕܚܠܐ. مواقف ܚܝܠܐ، يعني، خاصة ܚܘܪܢ ܚܕ ܛܘܦܣܐ ܚܢܐ. ܝܥܢܝ، ܐܝܬ ܡܢ مواقف ܟܡܚܟܝ ومواقف، ܝܥܢܝ، ܠܐ ܝܒܢ ܕܚܟܚ. ܒܣ ܒܚܟܝ ܡܢܕܝ ܟܡܚܟܝ. ܐܢܬ ܝܒܢ ܚܟܚ، أكيد. ܦܐ ܚܕܐ ܓܗܐ ܒܒܝ ܟܐ ܗܘܐ ܟܡܫܓܠ تمثال ܕܡܠܐܟܐ، ܟܐ ܐܡܝܪܝ ܐܫܬܝ ܝܠܗ، ܝܥܢܝ عمري تقريبا 6، 7 ܫܢ̈ܐ، ܗܕܟ ܡܢܕܝ. ܝܥܢܝ ܙܥܘܪܐ ܟܠܗ ܕܒܛܥܘܠ ܘܗܕܟ، ܝܥܢܝ ܙܝܠ ܗܘܐ ܠܚܫܒܬܐ. ܢܩܡ لازم ܗܕܐ تمثال ܡܝܠܗ حفظت ܕܝܡܘܡ ܡܬܚ، لازم يوميا ܡܫܬܬ ܡܢܕܝ ܟܐ مرحلة الطين، ܝܥܢܝ العمل النحات. والله ܐܢܐ ܢܫܝܠܝ. بعدين ܒܝܘܡ ܐܚܪܝܐ ܠܟܢ ܒܒܘ ܚܕ ܓܘ ܒܝܬ ܕܬܐ. بعدين ܠܟܢ ܕܟܝܪܝ ܓܘ ܒܠܕܝ تمثال. ܙܝܠ ܠܝ ܩܫܢ تمثال ܝܒܝܫܐ. ܚܪܝܒܐ ܟܠܗ، ܝܥܢܝ، ܒܪܝܙܐ متيبس. ܐܢܐ ܩܠܩ ܠܝ ܚܝܠܐ، ܙܕܥ ܠܝ ܡܝܪܝ ܡܐ ܥܒܕܬ، ܬܘܠܝ ܡܘܬܝ ܠܝ ܛܝܪܐ ܡܫܟܢܚܬ. بعدين، ܝܥܢܝ، ܐܩܠܝ ܝܒܝܫܐ ܕܘܟܬܐ ܒܪܝܙܬܐ ܝܗܘܐ ܗܕܟ. والله، ܘܓܘܦܐ ܝܗܘܐ ܟܡ ذكرني. والله ܟܡ ܦܠܚܢܐ، بعدين ܐܬܐ ܠܗ ܒܒܐ ܠܐ ܚܣ ܗܘܐ ܠܗ ܡܐ حصل ܠܗ، ܝܥܢܝ، ܫܘܓܠ. بعدين ܟܡ ܚܟܚ ܠܗ. ܘܚܫ ܠܗ، ܙܝܠ ܠܗ، ܝܥܢܝ. ܡܢܕܝ ܐܚܪܢܐ، ܚܕ موقف ܐܚܪܢܐ ܒܣܝܡܐ ܓܘ ܫܘܠܘܟ، ܘܐܢ ܠܝܬܢ ܩܕ ܡܫܢܚ ܠܚܕ محور ܝܥܢܝ ܐܚܪܢܐ. مواقف ܚܝܠܐ ܝܢܐ ܘܠܐ ܟܐ ܕܟܪܐ ܟܠܗ، ܒܣ ܝܥܢܝ أبرز مواقف ܝܢܐ. ܨܦܝܝ. ܐܚܢܢ ܗܕܝܐ، ܝܥܢܝ، ܥܕܢܐ ܝܠܗ ܓܘ ܚܠܩܬܐ ܡܚܙܚ ܚܕ ܦܝܠܡܐ، ܚܕ ܦܝܠܡܐ ܕvideo. ܓܘ ܒܠܢ ܝܗܘܐ ܡܚܙܚ ܗܘܐ ܚܕ ܦܝܠܡܐ ܡܝܩܪܘܬܘܟ ܦܠܚܐ، ܝܥܢܝ ܓܘ ܚܕ ܒܝܬ ܦܘܠܚܢܐ، ورشة، ܝܢ ܓܘ ܚܕ ܒܝܬ ܓܠܚܐ، معرض. ܐܝܢܐ ܕܐܟܝ ܠܚܡܠܗ، ܒܐܢܝ ܥܕܢܬ̈ܐ ܐܚܪ̈ܝܐ، ܝܥܢܝ ܝܠܗ ܚܕ ܡܢܕܝ ܚܕܬܐ، ܐܝܬܢ ܚܕܐ ܓܙܝܪܘܬܐ، بطولة، ܐܡܪܚ ܕܓܘܬܐ ܕܐܩܠܐ، كرة القدم، ܫܡܗ ܓܙܝܪܘܬܐ ܕܫܠܡܐ، ܐܘ دوري، ܚܘܕܪܢܐ ܝܠܗ دوري ܕܫܠܡܐ. ܡܛܠܝ ܝܗܠܐ ܒܓܘܬܐ ܕܐܩܠܐ، كرة القدم، ܓܘ ܕܐܢܝ ܒܬ̈ܐ ܡܛܥܠܬܐ، ملاعب ܐܡܪܚ ܠܗ خماسي، ܡܬܘ̈ܬܢ ܦܪ̈ܝܫܐ ܦܪ̈ܝܫܐ ܡܢ ܐܩܠܝܡܐ ܕܟܘܪܕܣܬܢ، ܡܢ ܕܫܬܐ ܕܢܝܢܘܐ، ܐܙܠܝ ܘܐܬܝ ܡܬܥܠܝ ܡܘܚܕܕܐ، ܘܚܒܪܐ ܡܝܩܪܐ ܚܫܒܢ عماد صبيح ܝܠܗ ܚܕ ܡܢ ܡܫܬܐܠܢ̈ܐ ܕܝܗ. ܡܝܩܪܐ ܢܘܪ ܡܬܝ ܚܫܒܢ ܐܝܬ ܠܗ دور ܓܘܗ ܐܢ ܝܕܥܬ ܒܨܦܝܝ. ܗܘܠܗ ܛܠܝܒܐ ܡܢ ܡܝܩܪܘܬܘܟ ܐܢܬ ܡܬܪܨܬ ܠܗܘܢ ܐܢܝ ܫܘܟܢ̈ܐ ܕܝܗ، ܝܥܢܝ ܟܣܐ ܕܝܗ ܗܠܐ ܩܕܡܝܐ، ܕܬܪܝ، ܕܬܠܬܐ، المرحلة الأولى، المرحلة الثانية، ܘܐܚܙܝ ܗܘܐ ܠܝ كف، ܐܝ أكيد ܐܡܪܚ ܒܚܡܝܢܐ ܕجول ܝܠܗ حارس المرمى. ܦܐܚܢܢ ܒܚܙܚ ܐܘܐ video ܕܗܢ، ܒܣ ܗܒܠܢ ܚܕ ܡܢܗܪܬܐ ܒܘܬ ܕܝܗ، ܚܕ مقدمة ܟܪܝܬܐ. بداية ܫܟܪܢ دوري ܫܠܡܐ، ܠܝܓܐ، ܕܝܢܐ ܟܘܕܝ ܓܡܥܬܐ ܕܝܠ̈ܐ ܕܡܬܘ̈ܬܐ ܕܝܕܢ، ܐܢܫ̈ܐ ܕܕܫܬܐ، ܐܢܫ̈ܐ ܕܛܘܪܐ. ܗܕܟ ܝܠܗ. ܟܥܓܒ ܗܘܐ ܠܢ ܬܘܝܐ ܗܘܐ شامل ܟܠܗ ܣܘܪ̈ܝܐ ܕܝܢܐ بعراق. ܒܣ ܡܢܕܝ ܫܦܝܪܐ ܝܠܗ ܗܕܐ دوري. جوز نتيجة ܡܦܠܛܚ ܗܘܐ ܚܕ نادي منافس بدوري العراق. ܐܢܐ ܗܕܟ أمنية ܐܢܫ̈ܐ ܕܝܕܢ ܡܚ نادي الآثوري ܕܐܝܬ ܗܘܐ ܒܩܕܡܝܬܐ. ܦܐ ܗܕܐ دوري ܟܡ ܟܠܦܝ ܠܝ ܒܓܘܗ ܪܒܝ ܢܘܪ ܡܬܝ، ܪܒܝ عماد صبيح، مارك منصور، أكيد ܟܫܟܪܢ ܚܝܠ ܠܗܕܝ، ܕܟܪܬܐ ܐܢܫ̈ܐ ܕܝܕܢ، ܝܥܢܝ دوري ܠܐ ܝܠܗ ܒܣ ܓܘ ܓܘܬܐ، ܗܡ ܓܘ ܦܠܚܐ ܕكأس، ܠܐ ܝܠܗ ܝܥܢܝ كأس تقليدي ܡܘܬܝܚ مثلا ܡܙܘܝܢܐ ܗܡ محل عادي، ܕܪܝ ܠܢ خصوصية ܕܝܕܢ، خاصة بدوري الدرجة الأولى والثانية، ܐܝܬ خصوصية ܐܚܬܪܬܐ، دوري الدرجة الأولى، ܐܝܒܗ نقاط مهمة ܚܝܠܐ منها، ܟܐ ܕܪܝ حرف ألف وتاو، حرف ܩܕܡܝܐ ܠܫܢܐ ܕܝܕܢ ܘܬܘ ܠܫܢܐ ܐܚܪܝܐ ܘܟܠ ܟܦܬܐ ܠܐܠܦ ܗܠ ܕܟܡܛܐ ܠܓܘܬܐ، وأيضا ܐܢܝ نقاط ܕܝܢ ܕܪܝܐ ܡܚ ܡܐ ܟܡ خلية نحل، ܕܒܫܐ، ܝܥܢܝ ܐܢܫ̈ܐ ܕܝܕܢ ܓܡܥܐ ܒܗܕܝ بطولة. ودوري الدرجة الثانية، ܦܠܚ ܠܝ ܒܓܘܗ ܡܢܕܝ ܗܡ ܫܦܝܪܐ ܘܩܦ ܗܘܐ ܠܝ ܒܓܘܗ فنان أحمد البحراني، صانع كأس الخليج العربي وكأس العالم كرة اليد. ܝܥܢܝ فكرته ܫܦܝܪܬܐ ܘܟܡܬܠܐ ܡܢܕܝܢ̈ܐ مهمة ܡܢ رموز ܕܝܕܢ ܕܐܝܬ بعراق، ܐܗܐ ܝܠܗ ܢܚܠܐ. ܘܐܕܝ جذع النخلة ܛܥܝܢܐ ܛܒܘ، وأيضا سعف النخيل، ܝܥܢܝ محتضنة، ܘܬܘܢܝܬܐ ܕܫܠܡܐ، ܘܗܡ أيضا ܐܝ فكرة خلية. ܐܕܝܐ ܒܚܙܚ ܠܗ ܡܘܚܕܕܐ. ܒܥܝܢ ܐܡܪܢ ܚܕ ܡܢܕܝ ܚܣܝܢܐ ܡܝܩܪܐ، ܐܘܐ ܦܝܠܡܐ ܝܢ مقطع ܟܪܝܐ ܝܠܗ ܚܕ ܛܘܦܣܐ ܦܫܝܛܐ. ܛܘܦܣܐ ܦܫܝܛܐ، نموذج بسيط ܠܒܪܘܝܘܬܐ، إبداع، ܕܐܡܢܢ ܥܠܝܡܐ ܓܠܘܦܐ النحات ܢܝܢܘܣ ܬܒܬ ܡܝܟܐܝܠ. ܚܙܚ ܠܗ ܡܘܚܕܕܐ. ܫܠܡܐ ܥܠܝܟܘܢ. ܐܕܝܘܡ ܐܚܢܝ ܐܝܟܐ ܕܪܒܝ ثابت ومكتب نينوى للأعمال الفنية، ܘܡܠܬܩܚ ܡܢ الفنان ܢܝܢܘܣ ثابت ܕܡܚܟܝ ܠܢ عن جوائز دوري ܫܠܡܐ الموسم الثالث. ܒܫܝܢܐ ܐܬܝܟܘܢ ܪܒܝ عماد، وأكيد دوري ܫܠܡܐ ܚܕ ܡܢܕܝ ܚܬܝܪܐ ܘܫܦܝܪܐ ܕܐܢܫ̈ܐ ܕܝܕܢ ܕܝܢܐ ܥܝܫܐ ܒܛܘܪ̈ܢܐ ܘܒܕܫܬܐ ܘܟܠܝܗܝ ܡܬܘ̈ܬܐ ܕܝܕܢ ܕܝܢܐ ܒܫܡܠܐ. أكيد ܡܬܡܢܚ ܗܘܐ ܬܘܐ شامل ܟܠ عراق، ܐܢܫ̈ܐ ܕܝܬ ܒܒܨܪܐ، ܐܢܫ̈ܐ ܕܝܬ ܒܒܓܕܕ، ܒܣ ܝܥܢܝ ܚܕ فرصة ܪܒܬܐ ܝܗܒܐ ܕشباب ܕܝܕܢ ܕܡܥܪܦܝ ܒܗܕܐ دوري. وأكيد ܐܢܐ مقدم ܠܝ ܚܕ ܡܢܕܝ بسيط. ܗܕܐ كأس الدوري الدرجة الثانية وهذه الدرجة الأولى. ܘܐܟܐ ܟܐ ܦܠܚܚ بعد ܟܐ ܦܪܝܩܐ ܡܢ جائزة أفضل لاعب وهداف. أكيد ܡܠܘܢܚ ܠܗ ܘܒܝܠܗ ܣܩܠ ܘܫܘܠܐ. ܘܐܟܐ ܐܝܬܠܢ بعد ܟܐ ܦܠܚܢܐ ܗܢ الأفضل goalkeeper، أحسن حارس مرمى. بعد ܠܐ ܝܠܗ، بعد فكرة ܠܐ ܝܠܗ ܟܡܠܬܐ، ܝܥܢܝ ܒܝܬܐ ܡܚ أسوار بابل. ܗܕܝ ܘܪܕܐ ܕܒܝܒܘܢܐ ܟܡܬܠܐ، ܝܥܢܝ تراث ܕܝܕܢ ܟܡܬܠܐ ܡܢܕܝܢ̈ܐ مهمة ܘܐܢܝ تفاصيل. ܐܚܪܢܐ بعد فكرة ܠܐ ܝܠܗ ناضجة. ܐܟܐ ܐܝܬܠܢ كأس الدوري الدرجة الثانية، ܠܗ فكرة مميزة ܟܡ ܩܫܝܢܐ. ܢܦܥܐ ܬܘܝܐ ܕدوري ممتاز، مو فقط دوري ܫܠܡܐ. أكيد تنفيذ تو، ܝܥܢܝ ܡܢܕܝ أحسن كان، ܝܥܢܝ ܟܐ ܨܒ ܚܢܐ مواد، ܒܣ ܐܟܐ إمكانيات ܕܝܕܢ بصراحة، ܟܨܒ فايبر كلاس ܝܠܗ، ܨܒ مواد ܝܥܢܝ ثانوية جيدة جدا، ܝܥܢܝ ܡܐ ܛܘܠܐ ܚܕ عمر ܕܬܬ 3 ܫܢ̈ܐ، 100 ܫܢ̈ܐ كان ܟܐ داخل النادي. ܐܟܐ ܐܝܬܠܢ جذع النخلة، ܘܐܟܐ ܐܝܬܠܢ سعف النخلة، رموز مهمة، رموز الدولة العراقية الحديثة، بلاد آشور. ܐܟܐ دوري ܫܠܡܐ، ܬܘܢܝܬܐ ܕܫܠܡܐ ܟܡܬܠܐ أيضا ܫܡܐ ܕܗܕܐ دوري. ܘܐܟܐ ܐܝܬܠܢ دوري الدرجة الأولى، ܐܝܬܠܢ حرف ܐܠܦ ܘܬܘ. حرف ܩܕܡܝܐ ܡܢ ܠܫܢܐ ܕܝܕܢ ܘܬܘ حرف ܐܚܪܝܐ ܝܠܗ. ܘܐܠܦ ܟܐ ܝܠܗ خاضر، ܗܠ ܕܡܛܐ ܠܗ ܠܛܒܐ. ܦܐ ܐܕܝ فكرتي ܡܢ ܐܢܝ كؤوس، وإن شاء الله ܝܥܢܝ ܚܕ ܡܢܕܝ مرضي ܝܗܘܐ ܕܐܢܫ̈ܐ ܕܝܕܢ، ܘمتمنين ܕܐܚܕܪܟܘ توفيق ܘܬܗܘܝܬܘ ܕܠܩܕܡܐ دائما إن شاء الله. ܒܣܡܐ ܓܢܘܟ ܘعاشت ܐܝܕܘܟ. ܒܣܡܐ ܓܢܘܟ ܪܒܝ. ܪܒܐ ܨܦܝܝ. ܐܡܢܢ ܡܝܩܪܐ ܢܝܢܘܣ ܣܕܝ، ܐܢ ܒܩܪܢܘܟ ܓܘ ܥܒܕܐ ܕܝܬ ܥܒܝܕܐ ܠܗ ܦܘܠܚܢܐ، أعمالك النحتية، نصب، تماثيل، أيقونات، ܟܠܗ أنواع ܕܝܗ. ܒܩܪܢܘܟ ܐܝܡܐ ܡܢ ܦܘܠܚܢܘܟ ܒܘܫ ܩܪܝܒܐ ܝܗܘܐ ܠܠܒܘܟ؟ ܒܐܡܪܬ ܠܝ ܟܠܗ. ܐܢܐ ܐܝܐ ܝܕܥܢܗ، ܐܢ ܙܡܪܐ ܝܢܝ ܙܡܪ̈ܝܬܘܟ ܟܠܗ، ܦܠܢܐ. ܦܐ ܐܢܐ ܐܬܝܢܝ ܒܚܒܪ ܚܕ ܐܚܪܢܐ ܠܕܐܘܐ ܒܘܩܪܐ. ܚܫܒܬ ܐܝܬܢ ܚܕ ܥܕܥܐܕܐ ܬܒܝܠܝܐ، مهرجان عالمي كبير وضخم يرتقي إلى مستوى ܐܡܪܚ مهرجان كان. ܫܘܟܢ̈ܐ ܕܝܗ ܪܒܐ ܝܢܐ ܘشهرة ܪܒܬܐ ܒܥܒܕ. ܘܐܬܐ ܠܗ ܚܕ لجنة ܡܢ ܕܗܘ مهرجان ܛܠܒ ܠܗ ܡܢ ܡܝܩܪܘܬܘܟ ܬܠܬܐ ܦܘܠܚܢ̈ܐ فقط. ܬܠܬܐ ܡܢ أعمال ܕܝܕܘܟ ܩܕ ܐܙܠܝ ܡܫܘܬܦܝ ܓܘ ܕܗܘ مهرجان. ܐܝܢܝ ܝܠܗ ܐܢ ܬܠܬܐ ܡܢܕܝܢ̈ܐ ܕܝܬ ܥܒܝܕܐ ܠܗ ܐܦܢ ܝܠܗ ثابت ܡܘܬܒ ܕܐ ܕܘܟܬܐ ܩܕ ܡܫܕܪܬܘ؟ بصراحة كمثلي فنان كامل ܟܠ أعمالي ܐܢܐ ܚܫܒܢ مختلفة ܡܢ بعض وجهات نظر. ܡܛܐ ܡܐ ܫܦܝܪ، ܡܛܐ ܡܐ ܫܦܝܪ. لأنه ܚܫܒܢ، ܝܥܢܝ ܐܢܐ تجربتي الشخصية، أعمال ܕܝ ܟܗܘܐ بداية، ܝܥܢܝ ܩܠܬܐ ܢܟܦܬ ܚܝܪܬ ܒܓܘ ܟܡܬ ܐܢܐ بداية ܦܠܚܢ ܗܕܐ. أكيد ܠܐ ܗܘܝ ܒܘ ܫܘܝܐ مستوى لاحقا. ܠܐ، ܠܐ، ܗܡ ܐܝܬ ܚܕܟܡܐ أعمال، ܝܥܢܝ فنانين ܪܒܐ ܟܐ معترفي ܒܗܕܐ ܡܢܕܝ، أعمال أخطاء ܒܢܝ تماثيل، ܝܥܢܝ ܐܢܫܐ لازم ܕܝܕܥ أخطاء ܕܝܗ، ܗܕܐ ܡܢܕܝ قوة ܝܠܗ ܕܐܢܫܐ، بالعكس. ܩܡ ܒܣܡܐ ܠܝ، ܚܨܡܝ ܠܗ اختلاف وجهات. بعدين ܐܢܐ ܐܝܬ ܠܝ أعمال شغل ܠܝ نحت بصراحة ܠܝܬ ܠܝ حيل بعد ܐܕܐ بصمة، ܝܥܢܝ كنصب، ܒܣ ܐܝܬ ܠܝ تمثال نصب المستقبل المشترك، ܡܫܓܠܢܝ ناحية الشورى، ܐܝܬ ܠܗ ܐܝ ܒܬܚܡܢܬܐ ܫܦܝܪܬܐ ܩܫܝܢܐ، ܬܬܝ ܕܐ ܬܪܝ ܚܕܕܐ ܘنهر دجلة وفرات، ܕܩܠܬ ܘܦܪܬ، ܘܣܡܟ. ܨܘܪܬܐ ܒܡܚܙܚ ܠܗ ܒشاشة ܗܘܐ. ܗܕܐ التمثال ܐܢܐ بصراحة ܟܡܥܬܙܢ ܒܓܘܗ تقريبا، ارتفاع ܕܝܗ 2 أمتار ܘܦܠܓܐ ܝܗܘܐ. وأكيد، ܐܝܬ ܗܘܐ ܒܘܩܬܐ، حصل ܗܘܐ ܠܗ إعلام ܠܗ ܘܡܢܕܝ ܫܦܝܪܐ وكلوحات، لوحة زفاف ܒܓܕܝܕܐ، ܟܡ ܪܣܡܢ ܗܘܐ ܠܗ ܒܬܪ تقريبا ܝܪܚܐ ܡܐ ܕحصل ܠܗ فاجعة قاعة الهيثم. ܚܠܘܠܐ. وأيضا، ܐܝܬܠܢ لوحة بقايا وطن، ܟܝܢ ܗܡ ܡܥܬܙܢ ܒܗܕܝ لوحة، ولوحة ܒܘܩܬܐ ܕمظاهرات ܕحصل ܗܘܐ ܠܗ بساحة التحرير. مشروع التخرج ܕܝܕܝ مادة الجداريات ܟܡ ܥܒܕܢ ܗܘܐ ܠܗ عن هذا موضوع فندق، ܝܥܢܝ مطعم التركي عفوا، ܘܡܘܬܝ ܗܘܐ ܠܗ رموز ܕحصل ܗܘܐ ܠܗ ܒܘܩܬܐ ܕܚܬܘ ܒܪܬ ܛܥܢ ܗܘܐ ܠܗ علم عراق، ܡܫܘܩܢ ܗܘܐ ܠܗ ܦܬ مطعم التركي، ܘܓܘ ܝܥܢܝ ܬܝܚ ܕܪܝ ܗܘܐ ܠܗ سيطرات ورموز حيل ܕحصل ܠܗ الثورة مثلا، شهداء ܕܡܬ ܕܢܦܠܗ، ܘܟܠ شعب ܕمتكاتف ܗܘܐ ܠܗ ܒܘܩܬܐ. ܦܐܢܝ أبرز أعمالي ܩܫܝ ܝܢܐ، ܘܝܥܢܝ ܟܡܥܬܙܢ ܒܓܘܗ. ܒܣܡܐ ܓܢܘܟ. ܘܐܘܐ ܐܚܪܝܐ ܕܐܡܪܘܟ ܘܐܘ ܐܝ ܕܡܝܩܪܘܬܘܟ حكاية، ܐܢܐ ܕܪܘܐ ܠܝ ܬܚܪܘܢܐ ܚܫܒܢ ܒܬܚܪܢ ܠܗ ܘܪܒܐ ܡܢܕܝ ܫܦܝܪܐ ܝܗܘܐ ܒܫܪܪܐ فعلا. ܒܣܡܐ ܓܢܘܟ. ܐܝܬܢ ܚܕ ܦܘܠܚܢܐ، ܚܕ عمل نحتي، ܝܢ ܥܝܪܩܝܐ ܝܢ ܬܒܝܠܝܐ، ܡܫܡܗܐ، مشهور، كنت تتمنى، ܒܝܠܘܟ ܘܒܝܠ ܓܢܘܟ ܗܘܬ ܗܘܐ ܐܢܬ ܦܠܝܚ ܠܗ؟ ܐܬܐ ܠܗ ܠܒܠܘܟ ܚܕ ܡܢܕܝ معين؟ ܐܘ كل فنان ܐܝܬ ܠܗ تجربته الشخصية. أكيد ܐܝܬ تجارب ܐܢܫܐ ܟܐ ܥܓܒ ܠܗ ܬܗܘܐ ܓܘܗ، خاصة ذكر تمثال نصب الحرية ܕܝܠܗ ܓܘ ܒܓܕܕ، ܝܥܢܝ ܟܐ ܥܓܒ ܗܘܐ ܠܝ ܕܐܝܬ ܠܝ ܚܕ ܡܢܕܝ، فنان جواد سليم. أكيد ܗܕܝ بداية فن العراق الحقيقي ܝܠܗ، الحديث. ܐܢܐ ܩܫܝܢܐ، ܦܟܐ ܥܓܒ ܗܘܐ ܠܝ، ܝܥܢܝ، ܬܐ ܠܝ ܗܕܟ تجربة، ܒܗܕܟ تمثال، ܒܗܕܝ ضخامة، ܘܒܗܕܝ، ܝܥܢܝ، بداية فن تعبير ܩܫܝܢܐ ܗܕܐ تمثال، ܝܥܢܝ، ܒܝܠܗ جرأة ܐܢܫܐ ܕܡܫܓܠ أشكال تجريدية ܘܐܢܫܐ ܕܦܗܡܝ، ܝܥܢܝ، ܐܢܫܐ ܟܡ ܪܚܡܝ ܠܗ ܗܕܐ عمل، لأنه ܐܝܒܗ قصة، ܐܢܫܐ ܐܟܐ ܓܒܢ، ܝܥܢܝ، بصراحة صعبين ܝܢܐ، ܝܥܢܝ، مجتمع، خاصة ܓܘ ܒܓܕܕ، ܘܐܢ ܕܘܟܘܬܢ مثقفين، ܝܥܢܝ، ܐܝ تمثال ܕܥܒܕܬ ܠܗ ܬܗܘܐ غلط، ܝܥܢܝ، ܩܒܠ ܐܬܝ ܠܘܟ انتقاد. ܦܐ تمثال ܚܫܒܢ ܐܢܫܐ بشكل عام ܟܝܢܐ مجتمع ܕܝܢ ܗܢ ܐܝܓܗ ܬܚܪܝ عراق ܘܣܘܪܝܬܐ ܝܢ ܒܓܕܕ، أكيد، نصب الحرية ܟܐ ܗܘܐ ܗܘ ܪܡܙܐ، ܩܕ ܝܕܥܝ ܠܗ ܐܢܫܐ ܒܓܘܗ. ܪܒܐ ܨܦܝܝ، ܡܝܩܪܘܬܘܟ ܬܚܪܘܟ جواد سليم. ܐܢܐ ܬܚܪܢ ܓܘ ܚܠܩܬܐ ܕܝܗܘܐ ܥܡ ܪܒܝ ثابت ميخائيل، ܒܘܩܪ ܗܘܐ ܠܝ ܒܘܬ ܕܐܢܝ ܫܡܢ̈ܐ ܘܚܫܒܢ ܥܕܢܐ ܝܗܘܐ ܐܦ محمد غني حكمت ܘزها حديد. ܡܝܩܪܘܬܘܟ ܕܪܝܫܐ أكاديميا، دراسة أكاديمية، وأكيد ܡܪܕܘܬܘܟ ܓܘܢܝܬܐ الثقافة العامة ܕجنابك ܝܠܗ ܛܒܬܐ. ܝܥܢܝ ܠܐ ܝܠܗ اختبار، ܒܣ ܒܥܝܢ ܚܙܢ ܡܐ ܝܕܥܬ ܡܢ ܫܡܢ̈ܐ ܕنحاتين عالميين ونحاتين عراقيين، وما إذا كان ܚܕܟܡܐ ܡܢܝܗܝ ܦܝܫܐ ܝܠܗ ܡܕܪܫܝܬܐ، مدارس مثلا في النحت، ܐܝܬܢ مدارس في النحت؟ أكيد. ܒܫܡܐ ܕܡܢܝ ܝܠܗ مرتبطة مثلا؟ كفن عراقي الحديث، أكيد رواد الفن، محمد غني حكمت، صالح القرغلي، يعني رموز مهمة من ناحية العراق، وفائق حسن كرسم، ܐܝܬ ܗܘܐ ܠܗ تجربة ܚܝܠܐ ܐܚܬܪܬܐ، ܗܡ ܐܠܗ تعبيرية لفنانين عراقيين. ܘܓܘ فن عالمي، أوغستو رودان، ܐܢܐ متأثرين بفن ܕܝܕܗ، تعبيرية ܕܐܝܬܠܗ، حزوز ܕܓܥܝܦ. ܡܝ ܗܘܐ ܓܢܣܝܘܬܐ ܕܝܗ؟ فرنسي ܝܠܗ. فرنسي ܝܠܗ، يعني ܓܥܝܦ ܗܘܐ، يعني حزوز، يعني ܐܢܫ̈ܐ ܐܚܢܝ أهل الاختصاص ܒܕܝܕܝ، ܕܟܡ ܫܓܠܬ، ܟܡ ܦܠܛܬ ܩܠܒ ܟܝܬ، أجزاء فضيل لازم سنفرة وتنظيف. يعني ܐܢܫ̈ܐ اختصاص، ܝܥܢܝ ܟܐ ܒܬ ܐܡܪܬ، ܒܠܟܐ ܕܐܢܐ ܠܐ ܒܝܕܥܝܐ ܡܢ ܡܪܢ، ܦܗܡܐ ܡܢ ܡܪܢ، ܒܬܪ ܗܕܟ ܓܪܬ ܒܬܪ ܕܝܗ. يعني، ܢܘܣܝ ܠܗ، ܠܐ ܝܠܗ بالضرورة اختصاص يعني ܡܢܕܝܢ̈ܐ ܒܘܫ ܓܥܝܦ، يعني مثلا شوائب ܕܝܢܐ بعمل. يعني ܡܢܕܝ ܐܚܬܝܪܐ ܝܗܘܐ. أيضا مايكل أنجلو، فن ܕܝܕܗ ܚܕ ܡܢܕܝ ܐܚܬܝܪܐ ܝܗܘܐ. وفنانين الإغريق، فنان ميرون، فيدياس، يعني ܐܝܬ ܠܝ اطلاع عليه بشكل عام كرسامين، فان كوخ، أسلوب ܕܝܕܗ أيضا ܡܢܕܝ مميز، بول سيزان. ܐܢܐ ܟܡ ܩܫܢ ܗܘܐ لوحات ܝܘܡ ܕܐܙܠ ܗܘܐ ܠܝ لنيويورك. يعني ܚܕ ܡܢܕܝ ܚܝܠܐ مبهر ܝܠܗ. ܒܩܫܬ أسلوب رامبرانت، ظل وضوء، أسلوب ܕܝܕܗ ܗܡ أيضا برسم ܡܢܕܝ مبهر. يعني فنان بشكل عام لازم مطلع على تجارب ܕܐܚܪ̈ܢܐ، ܕܐܝܬ ܠܗ بعدين تجربته الخاصة. يعني فن ܗܘ نتاج ظروف ܕفنان، يعني وتجربة فن يعني لازم ܬܗܘܝܐ إنسانية، ܡܡܛܬ يعني ألم ܕܐܢܫ̈ܐ ܕܝܕܘܟ أو فرحة ܕܐܢܫ̈ܐ ܕܝܕܘܟ. وأيضا ܠܐ ܟܡ ܫܓܥܢ ܬܗܘܝܐ ܟܠܗ ألم، لازم ܕܪܚ ܡܢܕܝܢ̈ܐ ܬܗܘܐ ܫܦܝܪ̈ܐ، ܠܐ ܟܠ ܡܢܕܝ ܬܗܘܐ عن مثلا ܒܣ ܣܗܕ̈ܐ. ܕܪܚ ܡܢܕܝܢ̈ܐ ܡܦܨܚܢ̈ܐ، يعني ܡܪܐ ܠܗ ܠܒܢ ܕܟܡܝ. ܪܒܐ ܕܘ ܫܪܪܐ ܝܠܗ، ܡܢܕܝ ܐܝܬܠܢ ܡܪܐ، ܐܝܬܠܢ ܚܫܐ ܐܝܢܐ ܕܘܢܝܐ ܒܪܚܫܐ ܠܩܕܡܐ ܘܓܪܓ ܕܝܪܐ ܚܝܘܬܐ ܘܓܪܓ ܕܝܪܐ ܚܕܘܬܐ. ܒܣܡܐ ܓܢܘܟ. ܠܕܟܪܬܐ ܕܫܡܢ̈ܐ ܕܐܢܐ ܐܡܢ̈ܐ ܬܒܝܠܝ̈ܐ، يعني فنانين عالميين، ܨܦܝܝ ܡܘܕܝ ܝܠܗ ܪܥܝܢܘܟ ܐܝܟ ܛܘܦܣܐ ܒܒܝܬܗܘܒܢ ܝܢ ܡܘܬܙܪܬ، ܐܝܟ ܐܡܢ̈ܐ، طبعا ܗܢܓܘܬܐ ܝܘܢ، هذا من باب المزاح، ܗܕܐ ܝܠܗ موسيقيين عظماء ܝܢܐ أكيد، ܐܚܢܢ ܡܬܠܢ ܚܡܠܢܐ ܩܐ ܓܚܟܐ من باب المزاح. ܐܢܐ ܟܡ ܫܓܠܢ ܐܓܢ ألحان ܕܝܬ ܟܪܣܡܢ، يعني. ܥܙܝܙܐ، ܐܦ ܡܘܠܚܡܐ ܠܘܟ. ܒܣ ܠܐ، يعني ܐܢܐ ܒܕ ܐܡܪ ܠܐ ܝܠܗ موسيقى، ܒܣ مفروض يعني فنان ܕܝܗ ܟܠ تفاصيل، يعني ثقافة عامة، ܒܣ ܠܐ ܟܐ ܐܢ ܡܘܠܝܕܐ. ܪܡܒܪܢܬ ܘܡܝܟܠ ܐܢܓܠܘ، ܦܠܢ ܐܦ ܐܢܐ ܐܡܝܪܝ ܓܘ ܒܝܬܗܘܒܢ ܘܡܘܬܙܪܬ، ܐܦ ܕܝܠܗ موسيقيين. ܝܗܘܐ من باب المزاح، ܩܐ ܓܚܟܐ. ܗܕܝܐ ܢܝܚܐ ܡܢܝܚܐ ܡܛܝܚ ܠدقيقة ܐܚܪܝܐ ܕܐܗܐ ܚܠܩܬܐ. ܗܕܝܐ، ܐܢܐ ܒܩܪܢܘܟ ܒܘܬ ܡܐ ܐܬܘܟ ܦܘܠܚܢ̈ܐ ܐܬܝܢ̈ܐ، ܬܪܡܝܬܐ ܕܥܬܝܕܝ̈ܐ، مشاريع مستقبلية. ܐܝܢܐ ܓܘ ܐܝܬܢ ܚܕ ܦܘܠܚܢܐ ܗܕܟܐ ܪܒܐ ܐܢܢܩܝܐ، ܝܠܗ ܓܘ ܪܥܝܢܘܟ، ܓܘ ܒܠܘܟ، ܝܢ ܡܫܘܪܝܐ ܕܦܠܚܐ ܒܓܘܗ، ܝܢ ܒܥܝܬ ܦܠܚܬ ܒܓܘܗ، ܚܕ ܡܢܕܝ ܐܡܪܚ، ܐܡܪܢ ܒܥܪܒܝܐ، يعني ضخم، أو على الأقل كبير. ܟܠ ܐܢܫܐ ܐܝܬ ܠܗ طموحه، ܘܐܢܐ كفنان طموحي ܪܒܐ ܝܠܗ، يعني خاصة ܓܘ مستقبل، ܕܐܟܝ ܟܐ ܦܠܚܢ من بابي، ܟܐ ܫܩܠܢ خبرة ܪܒܬܐ ܡܢܗ واختصار ܕوقت، يعني دراسة، نحت ܟܐ ܝܠܦܢ من بابي، ܟܐ ܐܚ يعني ܟܐ ܦܠܚܚ، يعني ܦܠܚܢ ܡܢܗ ܓܘ مشاريع ܕܝܕܗ. وأيضا ܐܢܐ ܕܐܗܐ ܦܘܠܚܢܝ أكثر شي ܦܠܚܢ painting، رسم، ونحت أيضا ماكيتات ܙܥܘܪ̈ܐ، ܡܫܪܟܢ مسابقات، ܘܟܐ ܐܬܐ ܠܝ ܫܘܠܐ ܠܐ ܟܐ ܦܠܚܢ، يعني ܠܐ ܟܐ ܦܠܚܢ ܡܢܕܝܢ̈ܐ ܪܒܐ. ܐܢܐ ܕܐ ܦܠܚ ܠܝ ܫܘܠܐ ܪܒܐ ܓܘ ܫܘܪܐ. من ناحية الشورى، ܘܟܐ ܦܠܝܚܐ ܕܐܚܘܢܘ̈ܬܐ ܝܙܝܕܢܝ̈ܐ ܗܡ ثلاثة تماثيل، ܣܗܕ̈ܐ ܕܝܬ، ܓܘ ܠܡܫܟܘ، ܓܝܠܢ، ܘشيخ خيري. فܐܢܝ ܗܡ ܟܠܝܗܝ ܬܚܪܝܢ تماثيل 2 ܡܬܪ̈ܐ، 3 ܡܬܪ̈ܐ، ܟܐ ܦܠܚܢ portrait، يعني ܚܝܠܐ ܝܢܐ ܦܠܝܚܐ ܕܐܢܫ̈ܐ ܘܕܚܘܪ̈ܢܐ ܕܝܕܝ. يعني فܫܘܠܢ ܫܟܝܪܐ ܠܗ مستمر ܝܠܗ ܐܚܢܢ ܡܝܘܡܐ ܕܕܝܪܢ ܒܬܪ أحداث ܕISIS. يعني حقيقة ܫܘܠܐ بعد ܙܝܕ ܠܗ. يعني خاصة عراق إنه متضررة ܚܝܠܐ، يعني متأسف ܐܝܟ ܠܗܕܐ ܡܢܕܝ، لكن ܦܝܫܠܝܬܐ فراغ ܚܝܠܐ، يعني بوسط الفني، بتماثيل ܕܬܒܪܗ. فܐܚܢܝ ܐܝܬ ܗܘܐ ܠܢ يعني تجربة، يعني ܐܚܬܪܬܐ ܒܬܪ أحداث داعش ܕܡܫܘܓܠ ܠܗ ܒܒܝ نصب ܕܝܢ ܗܘܐ ܡܢܗ، يعني ܟܬܚܪܢ نصب سيدة النجاة، فتاة أم الربيعين، مريم عذراء تمثال، العودة، تمثال العودة ܡܝܬܘܐ ܒتأثير ܟܬܝܪܐ ܠܐܢܫ̈ܐ، ܘܚܝܠܐ أعمال ܐܚܪܢܐ، ܝܥܢܝ ܐܢܝ ܕܐܬܝ ܕܗܐ ܒܒܠܝ ܝܢܐ. ܪܒܐ ܨܦܝܝ. ܚܕ ܒܘܩܪܐ، ܚܕ ܫܘܐܠܐ ܐܬܐ ܠܗ ܪܥܝܢܝ ܠܒܠܝ، ܝܥܢܝ ܐܝܬ ܚܕ ܒܘܥܕܐ ܦܪܨܘܦܝܐ، ربما بعد شخصي، ܘܒܗܝܒܝ ܝܘܢ ܕܝ ܣܒܪܐ، أرجو ܠܐ ܗܘܐ ܓܘܗ إحراج، ܐܘ ܠܐ ܝܠܗ محرج، ܝܥܢܝ ܚܕ ܡܢܕܝ عام ܝܠܗ، ܒܣ ܩܕ ܝܕܥܢ، ܝܥܢܝ، ܐܪܐ أجواء ܕܐܘܐ ܡܢܕܝ ܕܐܟܝ ܝܠܗ. ܗܕܝܐ ܪܫܡܐ، الرسم، ܘܙܡܪܐ، غناء، ܘܓܠܒܬܐ، النحت، ܝܠܗ ܐܡܢ̈ܐ. فنون ܘܐܡܢ̈ܐ ܫܦܝܪ̈ܐ، ܐܡܢ̈ܐ ܒܣܝܡ̈ܐ. ܡܝܩܪܘܬܘܟ ܝܘܬ ܐܡܢܐ ܓܘ ܚܕ ܡܢ ܕܐܢܝ مجالات، ܓܘ ܚܕ ܡܢ ܕܐܢܝ ܓܓܠ̈ܐ ܗܘ ܕܝܠܗ ܓܠܦܐ، النحت. ܐܢܝ ܐܡܢ̈ܐ ܡܛܝ ܠܗ ܠܚܕ ܫܘܝܐ، ܠܚܕ مستوى، ܠܚܕ مرحلة، ܓܘ ܟܢܫܐ ܕܝܢ، ܓܘ ܥܡܐ ܕܝܢ، ܚܘܫ ܐܡܪܚ ܣܘܪܝܐ ܓܗܐ ܩܕܡܝܬܐ وبعدين ܥܝܪܩܝܐ بشكل عام. ܡܛܝ ܠܗ ܐܘܐ ܐܡܢܐ ܠܚܕ ܫܘܝܐ بحيث ܡܨܬ ܗܘܐ مصدر معيشة ܕܝܘܟ، مصدر رزق ܕܝܘܟ؟ ܝܥܢܝ ܝܕܥܢ ܡܝܩܪܘܬܘܟ ܝܘܬ تدريسي ܓܘ معهد فنون جميلة. ܐܝܢܐ كمثال، ܝܥܢܝ عام، ܚܘܫ ܐܡܪܚ، ܡܨܐ ܗܘ ܕܦܠܚ ܓܘ ܕܐܢܝ ܐܡܢ̈ܐ، بالإضافة إلى كونه موهبة وفن وإبداع، ممكن ܗܘܐ مصدر ܚܝܘܬܐ ܕܝܗ ܙܘܙܢܐܝܬ ماديا؟ ܡܨܐ ܒܣ ܬܗܘܐ ܐܡܢܐ. ܒܣ ܝܥܢܝ ܗܕܟ ܩܨܕܘܟ ܐܡܢܐ بمعنى الكلمة. ܡܨܐ ܒܣ ܬܗܘܐ ܐܡܢܐ. ܠܐ، ܝܥܢܝ ܠܐ ܗܘܝ ܠܐ ܠܐ ܗܘܬ. ܐܢܐ ܠܓܒܝ ܗܕܟ ܝܠܗ، كن أو لا تكن. ܝܥܢܝ ܟܐܢ ܝܠܗ فنان ܕܡܚܩܐ ܒܕܐܬܝ ܒܫܘܠܐ. وفنان أيضا ܝܥܢܝ فرص ܝܢܐ بالحقيقة، ܠܐ ܟܢܟܪܢ ܗܕܐ ܡܢܕܝ. ܠܐ ܐܬܝ ܐܢܫ̈ܐ ܟܐ ܐܝܬ ܠܗ إمكانية قوية ܒܣ فرصة ܠܐ ܟܐ ܐܬܝܐ ܠܗ. ܐܘ ܚܟܘܝ ܠܐ ܟܐ ܝܕܥ ܡܚܟܝ، ܕܐ ܫܘܠܐ ܕܐܟܝ ܟܐ ܦܠܓܚ ܟܐ ܡܚܟܝ، ܬܘܢ واقعي منه، ܝܥܢܝ جزء جرأة ܝܠܗ ܡܢܝ ܕܡܚܟܝ ܠܝ ܗܕܐ ܚܟܝ. ܒܣ ܐܢܫ̈ܐ لازم ܕܐܝܬ تعامل ܟܬܝܪܐ ܡܢ ܐܢܫ̈ܐ، ܘܕܐܝܬ ܠܗ فكر. فنان ܠܐ ܟܐ ܣܪ ܬܘ مستنسخ. ܝܥܢܝ ܟܐܢ ܠܝܬ ܠܘܟ فكر، ܠܐ ܟܐ ܡܛܬ ܠܗ نتيجة. حتى ܟܐܢ ܟܘܬ فنان مضبوط وتقني مضبوط. ܝܥܢܝ ܟܐܢ ܟܐܬܢ نسخ ܡܢܕܝ، ܐܢܐ ܠܐ ܝܘܢ ܟܐ ܥܒܕܢ ܡܢܕܝ، ܝܥܢܝ ܚܕܬܐ. ܒܣ ܐܢ ܕܥܒܕܢ ܡܢܕܝ ܟܘ مثلا، ܕܐܟܝ ܕܟܡܝ فن تعبيري، ضربات فرشة، ܝܥܢܝ نحت غير مصقول. ܐܝܒܗ فكرة ܡܛ ܡܚ، ܕܐܟܝ ܕܟܡܐ نص بالحرية ܕܝܠܗ ܒܓܕܕ. ܝܥܢܝ ܠܐ ܝܠܗ ܩܪܘܬ ܠܗ ܒܕܡ ܠܐ ܝܠܗ ܟܬܝܪܐ. ܒܣ كفكرة ܦܝܫܐ ܝܥܢܝ ܒܒܠܐ. ܪܒܐ ܕܘܙ ܝܬ، ܘܐܦ ܣܢܝܩܐ ܝܘܚ، ܘܐܦ ܝܠܗ ܕܘܪܐ ܕܝܘܟܘܢ، دور ܕܝܘܟܘܢ ܐܝܟ ܐܡܢ̈ܐ، ܕܡܪܡܚ ܡܢ ܫܘܝܐ ܡܢ مستوى ܕܐܡܪܚ ܡܪܕܘܬܐ ܐܡܢܝܬܐ، الثقافة الفنية ܓܘ شعب ܕܝܢ. ܡܪܡܚ ܡܢ ذوق ܕشعب ܕܝܢ ܒܕܐܢܝ ܦܘܠܚܢ̈ܐ ܕܝܘܟܘܢ. ܪܒܐ ܨܦܝܝ، ܫܘܐܠܐ ܒܪܝܢܬܐ ܝܠܗ ܕܗܘܐ ܐܚܪܝܐ، ܐܢ ܥܕܢܐ ܐܝܬܠܢ ܦܝܫܐ. ܟܕ ܝܘܬ ܥܠܝܡܐ، شاب، ܚܘܠܡܢܐ ܛܒܐ ܘܚܝܪܝܟܐ ܒܚܝܠܐ ܕܐܠܗܐ ܩܐܠܘܟ ܩܐ ܒܢܝ̈ ܒܝܬܘܬܘܟ، ܘܐܝܬ ܗܘܐ ܠܘܟ ܐܘܐ ܢܣܝܘܢܐ ܒܫܘܪܝܐ، تجربة، ܐܡܝܪܘܟ ܐܢܐ ܐܝܬ ܗܘܐ ܠܝ ܝܢ ܐܪܕܟܠܘܬܐ، هندسة معمارية، ܝܢ قانون، ܝܢ ܐܡܢܐ، فن ܕنحت، ܓܠܒܬܐ. ܗܕܝܐ ܐܢ ܐܬܐ ܠܗ ܚܕ ܥܠܝܡܐ ܡܢ ܚܘܪܢܘܟ ܝܢ ܒܣܘܪܐ ܡܢܘܟ، ܝܥܢܝ 16، 17 ܫܢ̈ܐ، ܘܩܡ ܒܩܪܘܟ إنه ܐܢܐ ܐܝܬ ܠܝ ܡܘܗܒܬܐ، ܪܓܫܢ ܐܝܬ ܠܝ ܚܕ ܡܢܕܝ ܓܘ رسم ܝܢ ܓܘ نحت، ܒܣ ܗܪ ܕܗܝ ܥܕܢܐ معدل ܕܝܝ ܐܢܐ شاطر ܝܘܢ ومتوقع ܝܘܢ ܡܝܬܢ معدل عالي بحيث يأهلني ܐܙܠܢ طب، ܝܢ صيدلة، ܝܢ شركة، ما تنصحني، ܡܐ ܒܐܡܪܬ ܠܝ؟ ܘܐܢܐ ܪܓܫܢ ܐܝܬ ܠܝ ܡܘܗܒܬܐ ܕفن، تحديدا نحت، ܡܐ ܒܬ ܗܘܝܐ نصيحة ܕܝܘܟ ܛܠܗ؟ صراحة نصيحتي ܝܥܢܝ ܟܐ ܥܓܒܬ ܫܩܠ درجة ܥܠܝܐ. ܝܥܢܝ ܫܩܠ طب أو هندسة. ܬܘ ܬܝܬ ܝܥܢܝ ܕܐܗܐ نفوذ. ܚܫܒܬ، ܝܥܢܝ ܠܐ. تمام، تمام. ܐܝܬ تعليق، ܒܣ تمام. ܕܐܡܢ ܩܝ. ܐܝܬ ܚܕܟܡܐ ܟܡܝ فن ܒܐܝ وقت ܒܚܘܕ ܝܠܦܬ. ܝܥܢܝ فن مثلا، ܐܝ ܟܐܢ ܐܝܬ ܠܝ موهبة بالفعل، ܝܥܢܝ يجوز ܒܝܪܚܐ ܟܐܢ ܟܬܒܢ ܒܕ ܝܠܦܢ ܟܠܗ. ܐܢܐ ܕܐܗܐ ܟܐܡܢ، ܝܥܢܝ بصراحة، ܗܟ ܝܩܘܪܐ ܝܠܗ. 5 ܫܢ̈ܐ ܟܐܡܢ معهد ܚܝܠܢ. ܝܥܢܝ معهد ܐܢܐ ܟܐܡܢ 3 ܫܢ̈ܐ طالب ܟܡܠܐ ܠܗ. ܬܘ مكثف. حسب المعهد ܡܘܕܝ ܝܠܗ. معهد الفنون ܓܘ عراق 5 ܫܢ̈ܐ ܩܪܐ طلاب. ܐܢܐ ܩܫܝܢܐ ܝܥܢܝ زادت ܠܗ ܪܒܐ كبيرة ܝܥܢܝ. كبيرة ܝܢܐ. 5 ܫܢ̈ܐ ܓܘ معهد. بعدين ܟܐܢ ܒܡܟܡܠ بكالوريوس 4 ܫܢ̈ܐ. بعدين ماجستير 6 ܫܢ̈ܐ، دكتوراه 3-4 ܫܢ̈ܐ. ܡܐ ܦܝܫ ܠܗ ܡܚܝܘܬܗ. ܕܐܝܬ أساتذة ܓܘ معهد، فنانين ܓܘ معهد عفوا. ܝܥܢܝ ܦܪܝܩܐ معهد ܝܢܐ. ܐܢܝ ܒܩܫܬ مستوى ܕܝܠܗ ܒܝܫ ܛܘܡ دكتور فن. ܐܢܐ ܓܒܝ دكتور فن ܡܝܠܗ، ܐܝܡܐ ܕܝܕܥ ܕܦܠܚ، ܐܝܡܐ ܕܝܕܥ ܡܫܓܠ. ܠܐ ܝܠܗ دكتور ܒܣ ܬܘ منظر. ܝܥܢܝ مع احترامي ܕمنظر، ܐܢܐ ܟܐ ܥܓܒ ܠܝ ܬܝܬ ܗܘܐ ܠܝ دكتوراه. ܠܐ ܢܟܪܢ ܗܕܐ ܡܢܕܝ. ܐܘ ܡܢܕܝ صعب ܝܠܗ وطموحي ܝܠܗ ܘܟܢ ܓܗܝ لازم ܬܝܬ ܠܢ ܐܢܫ̈ܐ منظرين ܬܘ قوي. ܒܣ ܐܢܐ ܩܫܢܐ فنان فعلي ܝܠܗ. ܝܥܢܝ ܠܐ ܚܫܒ ܐܝܬ دكتور، ܝܥܢܝ ܠܐ ܝܠܗ معروف. ܒܣ مجرد دكتور ܝܠܗ، ܟܐ ܝܠܗ ܬܝܒܐ ܒܕܘܟܐ، ܡܩܪܐ فن، أصول بحث ܝܢܐ، ܝܥܢܝ تفاصيل، ܝܥܢܝ مع احترامي، ܓܘܠ احترامي ܚܕ ܠܗ. ܒܣ فنان فعلي ܝܠܗ ܓܒܝ ܐܢܐ. ܒܘܫ ܚܝܠܐ ܡܕܝ ܝܠܗ منظر، ܘܡܢܕܝ ضروري ܠܐܢܫܐ ܗܡ، ܝܥܢܝ، مثقف ܪܘܚܗ، ܚܬܐ ܐܝܬ ܠܗ معلومات، ܕܩܪܐ، ثاني، حتى كان ܠܐ ܟܫܩܠ ܠܐ ماستر ܘܠܐ، ܡܫܡܚ دكتوراه. ܡܝܩܪܐ ܢܝܢܘܣ، ܡܪܕܘܬܐ ܓܘܢܝܬܐ، الثقافة العامة، ܓܘ ܓܓܠ̈ܐ ܦܪ̈ܝܫܐ بمختلف المجالات، ܠܐ ܝܠܗ ܐܚܟܝ، ܝܥܢܝ، ܒܩܪܝܢܐ ܘبكالوريوس ܘماجستير. ܝܠܗ درجات علمية محترمة وموقرة وتحصيل علمي ܝܠܗ ܪܒܐ مطلوب، ܐܝܢܐ ܐܦ ܚܝܘܬܐ ܕܘܢܝܐ ܝܠܗ ܗܝ ܡܕܪܫܬܐ ܒܘܫ ܪܒܬܐ، ܝܠܗ ܐܝܐ ܚܝܘܬܐ ܕܠܐ ܐܘ ܟܕ ܡܝܠܗ، ܝܥܢܝ، ܟܐܢ ܙܠܘܟ ܟܠ ܚܝܘܬܘܟ ܟܙܠ ܓܠ ܒܬܪ دراسة، ܡܣܟܪܬ ܚܢܐ ܡܢܕܝܢ̈ܐ. ܡܣܟܪܬ ܫܘܠܘܟ. ܠܐ ܫܘܠܘܟ ܦܪܣܬ ܕܝܗܒܬ عطاء، ܠܐ، ܐܦ عطاء ܐܝܬ ܠܗ ܣܗܡܐ ܓܘ ܚܝܢ. ܒܣ ܡܓܢܘܟ ܚܕܐ ܐܚܢܢ ܡܛܝܚ ܠܚܬܡܬܐ ܕܐܝܐ ܚܠܩܬܐ، ܝܗܘܐ ܪܒܐ ܒܣܡܬܐ ܘܡܚܡܠܢܬܐ. ܐܢ ܝܘܚ ܡܘܢܫܝܐ ܚܕ ܡܢܕܝ ܝܒܘܟ ܡܕܟܪܬ ܛܠܢ، ܘܐܢ ܠܐ، ܐܢ ܝܒܘܟ ܐܡܪܬ ܚܕ ܡܡܠܠܐ ܐܚܪܝܐ ܡܐ ܒܬ ܚܬܡܬ. ܦܢܝܬܝ ܐܚܪܝܬܐ، ܒܣܝܡܐ ܪܒܐ ܕܐܬܝܪܝܬܐ العراقية السريانية ܕܝܬܘܢ ܡܢܢ ܓܘ ܒܓܕܝܕܐ. أكيد ܒܓܕܝܕܐ ܡܬܐ ܕܘܬܟܘܢ ܝܠܗ ܡܕܐܬܝܬܘ ܪܫܢ ܘܥܝܢܢ. ܘأكيد ܐܚܢܝ ܦܨܝܚܐ ܝܘܚ ܒܓܘ ܚܕܝܬܘ ܐܟܐ ܡܢܢ، ܘܒܣܝܡܐ ܪܒܐ ܠܐܕܝ ܚܠܩܬܐ ܐܚܬܝܪܬܐ ܡܢܘܟ ܪܒܝ ܫܠܝܡܘܢ. ܪܒܝ ܫܠܝܡܘܢ أكيد ܩܡܐ ܝܠܗ ܡܢ قامات السورايا، إعلاميين، دائما ܟܐ ܝܠܦܚ ܡܢܘܟ ܐܚܢܝ ܓܘ ܣܘܪܬ ܘܓܘ ܥܪܒܝ. ܝܠܗ ܣܗܕܘܬܐ ܐܝܩܪܐ ܒܓܘܗ، ܒܠܟܐ ܒܝܗܒܬ ܠܝ ܒܙܘܕܐ ܡܢ ܡܐ ܕܝܘܢ ܚܫܝܚܐ، ܐܘܐ واجب ܘܠܝܬܐ ܕܝܢ ܝܠܗ. ܐܦ ܡܝܩܪܘܬܘܟ ܐܢܐ ܦܪܨܘܦܐܝܬ ܪܒܐ ܝܘܢ معجب، ܪܒܐ ܝܡܚܒܢ ܦܘܠܚܢܘܟ ܘܐܢ ܬܚܪܬ ܝܣܢܕܢ ܗܘܐ ܠܘܟ، ܝܡܪܢ ܗܘܐ ܠܘܟ ܒܣܡܐ ܓܢܘܟ ܘܣܒܪܢ ܝܘܡܐ ܩܐ ܝܘܡܐ ܒܬܪ ܚܘܠܡܢܐ ܛܒܐ ܚܝܪܝܚܐ ܕܗܘܐ ܠܘܟ ܒܘܫ ܙܝܕܐ ܒܪܘܝܬܐ ܕܝܘܟ ܘܡܛܬ ܠܚܕ ܫܘܝܐ ܬܒܝܠܝܐ ܒܘܫ ܙܘܕܐ، عالمي أكثر ܡܡܐ ܐܕܝܘܡ ܝܘܡܐ ܡܛܝ ܠܗ ܦܘܠܚܢܘܟ. ܒܣܡܐ ܓܢܘܟ ܘܚܝܬ. ܒܣܝܡܐ ܪܒܐ. ܗܘܝܬ ܪܒܐ ܒܣܝܡܐ ܥܙܝܙܐ. ܬܘܕܝ ܣܓܝ. ܚܙܝܢ̈ܐ ܡܝܩܪ̈ܐ، ܒܚܬܡܬܐ ܕܐܗܐ ܚܠܩܬܐ ܣܒܪܢ ܝܠܗ ܕܡܘܨܘܐ ܠܢ ܚܝܠܘܟܘܢ ܒܐܗܐ ܣܘܕܐ ܕܝܗܘܐ ܥܡ ܕܐܝܐ ܡܘܗܒܬܐ ܥܠܝܡܬܐ ܒܪܘܝܬܐ، موهبة شبابية مبدعة، ܓܘ فن النحت، ܐܡܢܐ ܥܠܝܡܐ ܢܝܢܘܣ ثابت ميخائيل، ܗܘ ܕܗܪ ܕܗܝ ܥܕܢܐ ܝܠܗ ܒܪܘܢܐ ܕܐܡܢܐ ܒܪܘܝܐ فنان مبدع ثابت ميخائيل، ܕܐܢ ܚܠܩܝܬ̈ܐ قديمة ܝܗܘܐ ܐܪܚܐ ܓܘ ܕܐܗܐ ܚܘܪܙܐ، ܘܗܠ ܚܠܩܝܬ̈ܐ ܐܬܝܢ̈ܐ ܒܗܕܟܐ ܐܪ̈ܚܐ ܡܝܩܪ̈ܐ ܘܒܪܘܝܐ. ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.